ນາໂລມໄວ້ ອຸທິດຜົນທານບຸນກຸສົນກຳດີໃຫ້ກັບໝູ່ເຫຼົ່າທະຫານຫານນີ້ລະເວີຍ. ໃຫ້ເວົ້າທຳຄວາມນອບນ້ອມພຸດທະເຈົ້າພ້ອມກັນເດີ້. ເອົາເລີຍ. ນະມັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສັບພັນຍຸຕະຍານະ ເອເຕນະ ສັດເຈນະ ໂຕໂຫຕຸ ພຸດທັດສັງ ມັງຄະລັງໂລເກ ເມດຕັນຈະ ສັບພະໂລກັດສະມິງ ມານະສັງພາວະເຍ ອັບປະລິມານັງ ພຸດໂທ ກຳມັດຖາໂມ ກຳມະຈຸຕິ ສຳພຸດໂທ ສິດທິກິດຈັງ ສິດທິກຳມັງ ສິດທິກາລິຍະ ຕະຖາຄະໂຕ ສິດທິເຕໂຊ ຊະໂຍ ນິຈັງ ສິດທິລາໂພ ນິຣັນຕະລັງ ສັບພະທານັງ ພະວັນຕຸເຕ. ຂໍຜົນທານ ບຸນກຸສົນກຳດີ ທີ່ພວກຂ້າພະເຈົ້າທັງຫຼາຍ ໄດ້ກະທຳມາແລ້ວ ຕັ້ງແຕ່ອະດີດຕອນຕົ້ນ ຈົນເຖິງປັດຈຸບັນ ນະຂະນະນີ້ ຈົ່ງເຖິງແດ່ໝູ່ເຫຼົ່າທະຫານຫານ ທີ່ພລີຊີບຮັກສາແຜ່ນດິນໄທ. ຂໍທ່ານທັງຫຼາຍ ຈົ່ງໄດ້ຮັບສ່ວນບຸນ ອັນມີສັງຄະທານ ປັດໄຈທັງສີ່ ວິຫາລະທານ ຕະຫຼອດທັງທຳມະທານ. ຂໍທ່ານທັງຫຼາຍ ຈົ່ງໄດ້ຮັບສ່ວນບຸນ ລວມທັງພະສະຫຍາມເທວາທິລາດທຸກພະອົງ. ສິດທິກິດຈັງ ສິດທິກຳມັງ ສິດທິກາລິຍະ ຕະຖາຄະໂຕ ອິທັງປຸນຍະພະລັງ ອຸທິດສະສັບພະສັດຕານັງ ພະວັນຕຸເຕ. ເອົາ ສາທຸ. ພໍ. ກໍມີການອຸທິດຜົນທານບຸນກຸສົນກຳດີໃຫ້ເຂົາແດ່ຫັ້ນແຫຼະ ວ່າເຂົາເສຍສະຫຼະພລີຊີບເພື່ອພວກເຮົາທຸກໆຄົນຮັກສາແຜ່ນດິນໄວ້. ພວກນີ້ ເຂົາບໍ່ໄດ້ຕົກນະລົກດອກ ພວກທີ່ສະຫຼະຕົວເອງເພື່ອໃຫ້ຜູ້ອື່ນຢູ່ສຸກສະບາຍ ຄືພວກທະຫານ. ບໍ່ໄດ້ແມ່ນແຄ່ວ່າທະຫານສະເພາະປະເທດໄທເດ້ ທະຫານປະເທດອື່ນກໍຕາມ ມັນຊິມີຕາອາຍາແຜ່ນດິນ ນີ້ເປັນຂອງພິເສດແດ່ ອັນນີ້ເປັນເລື່ອງຂອງ ເລື່ອງກົດຂອງກຳ ເປັນເລື່ອງກົດຂອງກຳຢ່າງໜຶ່ງ ມັນກໍມີຢູ່ໃນຫັ້ນແຫຼະ ຢູ່ໃນພະໄຕປິດົກກໍມີ ໄປຫາອ່ານເບິ່ງເອົາ ໄດ້ກໍດີ. ພວກທະຫານ ເຂົາຊິຫ່ວງຜູ້ອື່ນ ເຫັນບໍ່? ຄືຈັ່ງເຮົາເບິ່ງຂ່າວ ຮູ້ເມື່ອໂຕຂຶ້ນມາ ມີແຕ່ຊິຂຶ້ນໄປລົບໃໝ່ໂລດ ມັນເປັນຈັ່ງໃດ ຈັ່ງຊີ້ເດ້. ນັ້ນແຫຼະ ພວກນີ້ເຂົາເອີ້ນວ່າພວກພລີຊີບເພື່ອຜູ້ອື່ນໄດ້ ນັ້ນແຫຼະ. ແລ້ວພວກເຮົາກໍຢູ່ສະບາຍໆຢູ່ນີ້ ກໍເພາະວ່າບຸນກຸສົນທີ່ພວກເຮົາເຮັດມາແບບນີ້ແຫຼະ ເຮົາເຮັດມາເລື້ອຍໆ ຈົນຮຽກວ່າບຸນນີ້ເກີດກາຍເປັນບຸນຍະລິດ ຄືມັນປົກປ້ອງພວກເຮົາເອງບໍ່ໃຫ້ໄປຢູ່ໃນໝ່ອງອັນຕະລາຍນະ. ນັ້ນແຫຼະ ນີ້ຄືຜົນຂອງບຸນກຸສົນກຳດີທີ່ພວກເຮົາເຮັດນະ ທີ່ພວກເຮົາເຮັດມາ ບໍ່ແມ່ນສິ່ງສັກສິດອັນອື່ນເດ້ ພວກເຮົາເອງເຮັດເອງເດ້ ເຂົ້າໃຈບໍ່ລະ? ນະ ພວກເຮົາເອງເຮັດເອງ ບຸນທັງຫຼາຍນັ້ນເລີຍເກີດກາຍເປັນບຸນຍະລິດ ຫຼື ມັກຄະສິດທິຊານ ທີ່ເປັນເຄື່ອງປົກປັກຮັກສາໃຫ້ເຮົາເຂົ້າສູ່ຫົນທາງອັນເປັນຈິດໜຶ່ງ ເລີຍເອີ້ນມັກຄະສິດທິຊານ ຮັກສາປະຄອງທາງຕົງອັນນີ້ໄວ້ນະ ເພື່ອຊິໃຫ້ເຖິງທີ່ສຸດຄືພະນິບພານນັ້ນແຫຼະ. ຈັ່ງວ່າເຮົາບໍ່ໄດ້ໄປລົບນຳເຂົາ ແຕ່ວ່າເຮົາກໍຢູ່ສຸກສະບາຍເພາະວ່າເຂົາ ຈຶ່ງຮຽກວ່າລະລຶກນຶກເຖິງບຸນຄຸນຂອງບຸກຄົນທີ່ທຳຄຸນເອົາໄວ້ໃນການກ່ອນ. ນີ້ຄືລະລຶກນຶກເຖິງພວກເຂົາ. ເຮົາເກີດມາເປັນເພື່ອນຮ່ວມຊາດກໍວ່າ ຫຼືວ່າ ເປັນເພື່ອນ ເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນກໍວ່າ ບໍ່ໄດ້ວ່າແຕ່ທະຫານໄທນະ. ສຳລັບຫຼວງພໍ່ເອງກໍຄືທໍ່ກັນສະເໝີເບິດໂລກນີ້ເລີຍ ບໍ່ແມ່ນວ່າເຂົ້າຂ້າງປະເທດໃດປະເທດໜຶ່ງ ບໍ່ໄດ້ເຂົ້າຂ້າງທະຫານໄທເດ້. ແຕ່ວ່ານີ້ຄື ແຕ່ວ່າເຮົາຢູ່ໃນປະເທດນີ້ ກໍຕ້ອງເວົ້າໄປຕາມສົມມຸດແຫ່ງປະເທດນີ້ ເອີ້ນວ່າຢູ່ໃນປະເທດອັນສົມຄວນ ຈັກວ່າລະ ເຮົາກໍຕ້ອງອຸທິດບຸນນີ້ແຫຼະ. ບໍ່ໄດ້ວ່າແຕ່ອຸທິດບຸນໃຫ້ໝູ່ທີ່ເພິ່ນຕາຍໄປແລ້ວ ບໍ່ຕົກນະລົກດອກນະ ພວກທະຫານໝູ່ນີ້ ຂຶ້ນຢູ່ກັບ ຖ້າພວກທີ່ຮຽກວ່າມີຈິດອາຄາດ ຈັ່ງຊິແບ່ງແຍກຍ່ອຍອີກແບບໜຶ່ງ. ພວກນີ້ຊິຢູ່ກາງໆສາກ່ອນ ພວກທີ່ຕາຍໄປແລ້ວແຫຼະ ບາງຄົນຊິຢູ່ເປັນ ຖ້າຊິເວົ້າ ຍັງເວົ້າກາງໆໄວ້ກ່ອນ ໝູ່ໄປສູ່ ຮຽກວ່າໂລກຂອງພວກນິລະບານມານຳໄປ ໄປສູ່ຍົມມະໂລກ ໄປສູ່ເຂດແຫ່ງການສອບສວນ. ບາດນີ້ເຈົ້າຕາຍດ້ວຍຫຍັງ? ຜົມເປັນທະຫານ. ເບິ່ງ ເລືອກເອົາ ຊິໄປເກີດເປັນຫຍັງ? ຈັ່ງຊີ້ກໍມີ. ໂອ້ ຜົມເປັນຫ່ວງ ໄປເກີດເປັນລຸກຂະເທວະດາ ພູມມະເທວະດາ ຫຼືອາກາດເທວະດາໃນຊັ້ນຈາຕຸມ ຈັ່ງຊີ້ນາ ຈັ່ງຊີ້ແບ່ງໄປ. ບາງຄົນກໍໄປເປັນໃນນິລະບານ ເຂົ້າໃຈບໍ່? ບາງຄົນກໍໄປເປັນ ນີ້ແຫຼະ ທີ່ວ່າສະຫຍາມເທວາທິລາດອີ່ຫຍັງນີ້ ບາງຄົນກໍຕິດຢູ່ໃນການຮັກສາປະເທດນະ. ກໍຊິເວົ້າຕາມຕຳລາອີກນັ້ນ ຂະໜາດພະເຈົ້າພິມພິສານຍັງໄປເກີດເປັນຍັກເດ້ ທີແລກ ຈັກວ່າລະ ຍັງໄປເກີດເປັນຍັກຊັ້ນຈາຕຸມນີ້ໜຶ່ງເດ້ ບໍ່ໄດ້ໄປຊັ້ນສູງເດ້ ຂະໜາດເພິ່ນເປັນພະອະລິຍະໂສດາບັນເດ້ ໃນຕຳລາ. ນັ້ນແຫຼະ ກໍມີຢູ່ ແຕ່ວ່ານອກຕຳລາດອກວ່າໄປເກີດເປັນຍັກ. ຕຳລາດຽວນີ້ແຫຼະ ຕຳລາຮູ້ຈັກເອົາເອງ. ແຕ່ວ່າຕອນນີ້ພົ້ນແລ້ວ ມາເກີດເປັນສົມເດັດພະຊະລິຍານວະໂຣລົດ ຄອຍອຸດໜູນເກື້ອກູນກັນກັບຫຼວງພໍ່ສີວິໄຊ ເບິດພາລະແລ້ວ ເຂົ້າເຖິງທີ່ສຸດແຫ່ງພົມມະຈັນແລ້ວ ພະເຈົ້າພິມພິສານອັນນີ້ ຈົນເວົ້າມາຮອດພີ້ລະ ຈົບແລ້ວນະ. ບໍ່ແມ່ນ ອັນນີ້ຄືສ່ວນທີ່ພວກເຮົາອຸທິດສ່ວນບຸນກຸສົນກະເປັນການນຳທາງໃຫ້ພວກເຂົານຳ ໂດຍອັນນີ້ລຶກລັບ ແຕ່ວ່າຜູ້ຍັງມີຄວາມເດືອດຮ້ອນຢູ່ກະ ຮຽກວ່າເຮົາຍັງເລີ່ມຮັບບໍລິຈາກໃນການທີ່ຊ່ອຍເຫຼືອຜູ້ຄົນເປັນບັດນີ້. ຄົນຕາຍບໍ່ຕ້ອງຫ່ວງເຂົາແລ້ວ ຍັງແຕ່ເຮົານີ້ແຫຼະ ຄົນຕາຍບໍ່ໄດ້ຫ່ວງເຂົາ ເຂົາຕາຍແລ້ວ ຍັງແຕ່ຄົນເປັນ ບໍ່ວ່າຊິເປັນປະຊາຊົນຜູ້ເດືອດຮ້ອນຈາກໄພສົງຄາມ ຫຼືເປັນທະຫານ ອາດຊິຂາດສະບຽງ ຫຼືເຄື່ອງໃຊ້ສອຍຈຳເປັນບາງຢ່າງ. ສ່ວນຜູ້ໃດຢາກຮ່ວມກັນບໍລິຈາກ ແຕ່ວ່າໃຫ້ບໍລິຈາກໃນນາມຂອງສັງຄະທານ ມັນຈັ່ງກວ້າງ ເຂົ້າໃຈບໍ່? ບໍ່ຈຳເພາະເຈາະຈົງເດ້ ຄຳວ່າສັງຄະທານ ໝູ່ຄະນະສົງຢູ່ໃນນີ້ແຫຼະ ໂຕແທນລັບກໍຫຼວງພໍ່ນີ້ແຫຼະ ຮັບເຂົ້າມາແລ້ວ ບາງທີກໍໃຊ້ໃນໝູ່ຄະນະພະສົງ ຫຼືຄົນໃນວັດນີ້ ທີນີ້ກໍສົງເຄາະໂລກຕໍ່ໄປອີກ ນັ້ນແຫຼະ. ຜູ້ໃດມີອີ່ຫຍັງຊິມາບໍລິຈາກຮ່ວມດ້ວຍ ກໍຮ່ວມກັນມາ ກໍຊ່ວຍກັນນັ້ນແຫຼະ. ນັ້ນແຫຼະ ກໍຖາມຕົວເອງເບິ່ງ ເຮົາເຄີຍທຳຄຸນນະປະໂຫຍດອີ່ຫຍັງຕໍ່ໂລກຫຼືຍັງ ຕໍ່ຄົນຕໍ່ສັດຫຼືຍັງ ແຕ່ເກີດມານີ້ ຄິດວ່າເຈົ້າຂອງມີປະໂຫຍດຈັກໜ້ອຍຢູ່ບໍ່ໃນໂລກນີ້? ຟັງດີໆເດ້ ຄຳວ່າປະໂຫຍດຕໍ່ຜູ້ອື່ນພຸ້ນເດ້ ບໍ່ແມ່ນປະໂຫຍດເຈົ້າຂອງເດ້. ປະໂຫຍດເຈົ້າຂອງກໍຕັນຫາອຸປາທານເຈົ້າຂອງເອງແຫຼະ. ຫາລ້ຽງລູກລ້ຽງເຕົ້າ ກໍຫວັງໃຫ້ລູກເຕົ້າຫຼານຕົວເອງໄດ້ມີທີ່ຢູ່ທີ່ກິນ ສ້າງຊື່ສ້າງສຽງ ຕົວເອງກໍໄດ້ພອຍສຸກສະບາຍໄປນຳ ມີຊື່ສຽງໄປນຳ ແມ່ນບໍ່ລະ? ນີ້ຮຽກວ່າເຫັນແກ່ໂຕຢູ່ ກໍເປັນທຳມະດາ ສັດໂລກກໍເປັນຈັ່ງຊັ້ນ ເພາະອາໄສຕັນຫາເປັນເຄື່ອງເກີດ ອາໄສເຄື່ອງຢາກເປັນເຄື່ອງຢູ່ ເປັນໂຕຢູ່ ເປັນໂຕຫາ ຕື່ນຂຶ້ນມາຕັ້ງແຕ່ເຊົ້າ ຄິດຫາແຕ່ເງິນແຕ່ງານນີ້ແຫຼະ. ເຮັດຈັ່ງໃດນໍ ຊິໄດ້ນັ້ນຊິໄດ້ນີ້ ຊິໄດ້ລົດຈັກຄັນຄືດີນໍ ເຮັດນາເພີ່ມຂຶ້ນນໍ ປູກອ້ອຍນໍ ປູກມັນນໍ ແລ້ວກໍຢາກໃຫ້ລູກຮຽນຈົບແລ້ວໃຫ້ມາເປັນເຈົ້າເປັນນາຍນໍ ເນາະ ຈັ່ງຊີ້ລະ. ນັ້ນແຫຼະ ບໍ່ໄດ້ເອີ້ນວ່າເປັນປະໂຫຍດຕໍ່ຜູ້ອື່ນເດ້ ນັ້ນປະໂຫຍດເຈົ້າຂອງ ແມ່ນບໍ່ລະ? ແຕ່ປະໂຫຍດຜູ້ອື່ນຈະຕ້ອງໃຫ້ແລ້ວໄມ່ຫວັງສິ່ງໃດຕອບແທນ ນີ້ຈຶ່ງເອີ້ນວ່າປະໂຫຍດຜູ້ອື່ນ. ທຽບເອົາ ຄືເຮົາມາໃຫ້ທານໃສ່ບາດພະນີ້ແຫຼະ ແລ້ວກໍຂໍນັ້ນຂໍນີ້ ກໍບໍ່ໄດ້ແມ່ນປະໂຫຍດຜູ້ອື່ນເດ້ນັ້ນນະ ແມ່ນບໍ່ລະ? ເປັນອີ່ຫຍັງທີ່ເອົາຂອງນ້ອຍມາແລກຂອງມາກ ທຳບຸນເພີ່ມບາບ ແມ່ນບໍ່? ຈັ່ງຊັ້ນຕົວະ ມາໄຫວ້ພະຊື່ໆ ກໍຂໍຕະພຶດຕະພື ຂໍສະຫວັນ ຂໍວິມານ ຂໍຄວາມລ່ຳຄວາມລວຍ ຂໍຖືກຫວຍແຈັກພອດພຸ້ນເດ້ ບໍ່ໄດ້ເອົາເດ້ ສ່ຳລາງວັນທີ 1 6 ລ້ານເນາະ ແຈັກພອດ ໃຫ້ຜູ້ຂ້າພົ້ນທຸກພົ້ນຍາກເດີເທີ້ນ ເອົາຈັງໆແດ່ເຖາະ ໝູ່ວ່າເດ້ ຈັ່ງຊັ້ນແຫຼະ ກໍເລີຍວ່າ ຖາມຕົວເອງເບິ່ງເດີ ຕັ້ງແຕ່ເກີດມານີ້ເຄີຍທຳປະໂຫຍດອີ່ຫຍັງຈັກຢ່າງຢູ່ບໍ່? ປະໂຫຍດນີ້ ປະໂຫຍດເພື່ອຜູ້ອື່ນເດ້ ທັງຄົນແລະສັດ ໂດຍໄມ່ຫວັງສິ່ງໃດຕອບແທນເດ້ ຊ່ອຍເຫຼືອຄົນ ຄົນຕົກທຸກໄດ້ຍາກກໍຕາມ ຊ່ອຍ ຫຼືເອົາເງິນຄ່າລົດໃຫ້ຄົນ ໃຫ້ເວລາເຂົາຕົກລົດຕົກລາ ຫຼືເອົາໄປສົ່ງເຂົາຕາມຖະໜົນຫົນທາງ ຫຼືເອົາເຂົ້າໃຫ້ກິນ ຫຼືໃສ່ບາດ ຫຼືຖວາຍຜ້າອາບນ້ຳຝົນ ຜ້າໄຕ ຖວາຍບາດ ຮ່ວມງານບວດຕ່າງໆ ໝູ່ນີ້ແໝ ແຕ່ວ່າຖ້າຂໍນີ້ ຂໍໃຫ້ໄດ້ນັ້ນໄດ້ນີ້ ເປັນນັ້ນເປັນນີ້ ບໍ່ທັນໄດ້ແມ່ນວ່າທຳເພື່ອຜູ້ອື່ນ ບໍ່ທັນໄດ້ເອີ້ນວ່າປະໂຫຍດຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນເດ້ ເຫັນແກ່ຕົວເໝືອນເດີມ ສາທຸ ໂອ້ຍ ຜູ້ຂ້າພົ້ນທຸກພົ້ນຍາກ ໃຫ້ລ່ຳໃຫ້ລວຍ ຖືກຫວຍລວຍເບີ ຢ່າໃຫ້ເຈັບ ຢ່າໃຫ້ໄຂ້ ຢ່າໃຫ້ປວດ ຢ່າໃຫ້ປ່ວຍ ຢ່າໃຫ້ພລັດພາກ ຫຍັງໄປນີ້ ແມ່ນບໍ່ລະ? ນັ້ນແຫຼະ ອັນນີ້ບໍ່ໄດ້ເອີ້ນວ່າປະໂຫຍດຜູ້ອື່ນ ເອີ້ນວ່າເຫັນແກ່ຕົວເໝືອນເດີມ ເຮັດໄປຕາມຕັນຫາອຸປາທານແຫ່ງຕົນນະ. ບາດນີ້ປູກຕົ້ນໄມ້ ເຄີຍປູກຢູ່ບໍ່? ປູກຟຣີໆ ປູກແບບຢາກໃຫ້ມັນເກີດເປັນ ໄດ້ຄວາມຮົ່ມເຢັນ ໃຫ້ຄົນໄດ້ກິນ ໃຫ້ສັດໄດ້ກິນ ໄດ້ຢູ່ໄດ້ອາໄສ ໝູ່ນີ້ແໝ ເຮັດຖະໜົນຫົນທາງໝູ່ນີ້ ເອົາ ນະ ຈັ່ງຊັ້ນແຫຼະ. ວ່າຖາມຕົວເອງເບິ່ງເດີ ຕັ້ງແຕ່ເກີດມາພວກເຈົ້າເຄີຍເຮັດອີ່ຫຍັງຄືນແກ່ໂລກຫຼືຍັງ? ນີ້ປູກຕົ້ນໄມ້ນີ້ ປູກບໍ່ໄດ້ຫວັງວ່າຊິເອົາໄປຄ້ຳໄປຂາຍຫຍັງ ບໍ່ໄດ້ຂາຍ ປູກໄວ້ທັງກິນເອງແດ່ ທັງໃຫ້ທານແດ່ນັ້ນແຫຼະ ແມ່ນບໍ່ລະ? ວ່າຕັ້ງແຕ່ມີການມີງານຢູ່ໃສນີ້ ເປັນຜົນລະໄມ້ຕາມລະດູການ ຄືບັກຫຸ່ງເຮົາມີຊີ້ ຂົນໄປ ເຂົາເຈົ້າເຮັດອັນລ້ຽງງານຄົນຕາຍບໍ ງານທຳບຸນຫາພວກນັ້ນພວກນີ້ແຈກເຂົ້າ ຫຼືທີ່ເປັນໂຮງທານແມ່ນບໍ່ລະ? ນີ້ຄືຈັ່ງພວກເຮົາເຮັດຢູ່ດຽວນີ້ ມີບັກຫຸ່ງ ເປັນລະໄມ້ຕາມລະດູການ ມີບັກລິ້ນຈີ່ ມີບັກອີ່ຫຍັງກໍວ່າໄປ ບັກມ່ວງ ບັກນັ້ນບັກນີ້ ແຈກ ເຂົ້າໃຈບໍ່ລະ? ບໍ່ໄດ້ຂາຍ ນີ້ເອີ້ນວ່າທຳເພື່ອຜູ້ອື່ນໂດຍໄມ່ຫວັງສິ່ງໃດຕອບແທນ. ນີ້ ບາດນີ້ຖາມເຈົ້າຂອງເບິ່ງເດີ ແຕ່ລະຄົນ ເຄີຍປູກແບບນີ້ບໍ່? ບັກຫຸ່ງບໍ ບັກມ່ວງບໍ ບັກລຳໄຍ ລິ້ນຈີ່ບໍ ບັກມີ້ບໍ ນີ້ເຮົາເຮັດແຈກເປັນທານເດ້. ເວລາມີການມີງານຢູ່ແຕ່ລະໝ່ອງແຕ່ລະທີ່ ເຂົາມາຂໍ ຂົນໃຫ້ ຂົນໃຫ້ເດ້ ຈັກວ່າລະ ບໍ່ໄດ້ຂາຍເດ້. ຜູ້ໃດຂາຍຖືກດ່າແນ່. ບໍ່ໄດ້ໃຫ້ຂາຍເດ້ ເຮົາເຮັດເປັນທານເດ້ ທຳເພື່ອໃຫ້ ໄມ່ໄດ້ທຳເພື່ອເອົາ. ຈິດໃຈຂອງຄົນໃຫ້ນີ້ສູງເດ້ ເບົາເດ້ ສະບາຍເດ້ ເພາະວ່າມັນບໍ່ໄດ້ຫວັງສິ່ງໃດຕອບແທນ ຈັກບໍ່ລະ? ຄົນຜູ້ໃຫ້ນີ້ຍິ່ງໃຫຍ່ສະເໝີ. ນັ້ນແຫຼະ ເລີຍໃຫ້ພວກເຈົ້າຖາມ ເຄີຍໄປປູກອັນຕົ້ນໄມ້ຕົ້ນໃດຕົ້ນໜຶ່ງໄວ້ນຳພູນຳຜາບໍ່? ຫຼືມີແຕ່ໄປຕັດເອົາເນາະ? ອັນປະເພດຕັດເອົານີ້ນັບບໍ່ໄດ້ເດ້ ຈື່ກໍບໍ່ໄດ້ເດ້. ຖ້າເປັນຄົນບ້ານນອກບ້ານນາເຮົາແຕ່ກີ້ ໄດ້ໄມ້ແສ້ຕີງົວຕີຄວາຍກໍຕັດເອົາໂລດເດ້. ຈັກໄປປູກໄວ້ຍາມໃດ ແຮ່ງຕັດເອົາໂລດເນາະ. ໜຶ່ງ ທຳລາຍສັດທີ່ອາໄສຢູ່ໃນຕົ້ນໄມ້ນັ້ນ ແມ່ນບໍ່? ສອງ ເຮັດໃຫ້ລົມຫາຍໃຈຂອງໂລກສັ້ນລົງ ແມ້ນຊິເປັນເປີເຊັນໜ້ອຍໆກໍຊ່າງເນາະ. ຈັ່ງຊັ້ນແຫຼະ ຄວາມສົມດຸນຂອງໂລກຕ່າງໆກໍຂາດຫາຍໄປຕົວະ ຕັດເອົາເລີຍ. ໄມ້ໄຜ່ກໍຕາມນຳດົງນຳປ່າ ໄມ້ໄຜ່ ໜໍ່ໄມ້ ໝູ່ນີ້ເນາະ ຫຼືຜົນລະໝາກລາກໄມ້ອັນເກີດໃນປ່າເອງໂດຍທຳມະຊາດ. ຜັກຫວານ ຖ້າທາງພູເຂົາແດ່ກໍມີຜັກຫວານ ຜັກເມັກ ໝາກເຄັ່ງ ໝາກຫຍັງກໍວ່າໄປ ຂົນກິນ ຂົນກິນ ໄປຕັດໄປງາ ຮ່ານເອົາເລີຍ ປ້ຳເອົາເລີຍກໍມີເນາະ. ກໍໄຜ່ ພວກໜໍ່ໄມ້ຕ່າງໆນະ ໜໍ່ຮວກ ໜໍ່ໄຮ່ ໜໍ່ນັ້ນໜໍ່ນີ້ກໍວ່າໄປ. ເຄີຍໄປປູກໄວ້ຢູ່ບໍ່ດຽວນີ້? ເບິດທຸກຄົນຢູ່ນີ້ເນາະ ຢ້ານບໍ່ເຄີຍຈັກຄົນຢູ່. ອັນນີ້ມາປູກເຕັມໆໄວ້ ພູພານນີ້ປູກຫຼາຍແລ້ວເດ້. ບໍ່ວ່າຊິເປັນຕົ້ນແຕ້ ຢາງສະຕິກຍິງໄປເລີຍ ໃນໝາກແຕ້ນັ້ນນະ ຍິງໄປເລີຍ. ແລ້ວກໍນຳຕົ້ນໄມ້ຕ່າງໆຈາກສະຖານຜູ້ເພາະພັນ ເພາະຊຳໄມ້ທີ່ເຂົາໃຫ້ຂໍ ຂໍໄປ ຂໍໄປ ນຳໄປປູກເດ້. ບໍ່ວ່າຕັ້ງແຕ່ເປັນໃນມັນເດ້ ເປັນຕົ້ນກໍເອົາໄປ ຕົ້ນດູ່ ຕົ້ນແຕ້ ແລ້ວກໍໄມ້ໄຜ່ໃຫຍ່ ຫູໃຫຍ່ອີ່ຫຼີເດ້ ມັນເກີດຢູ່ພູພີ້ ສ່ຳເສົາພີ້ເດີ. ພຸ້ນກໍມີ ແບກຫົກຄົນພຸ້ນ ໃຫຍ່ແຫຼະ. ຖາມເຈົ້າຂອງເບິ່ງ ບັດນີ້ເຄີຍເຮັດບໍ່ແບບນີ້? ຕົ້ນໄມ້ທົ່ວໄປ ເຮົາກໍປູກມາຫຼາຍແລ້ວ ນັບບໍ່ໄດ້ແລ້ວ. ອັນນີ້ເປັນຫຍັງຄືຍົກເຈົ້າຂອງຂຶ້ນມາທຽບອ້າງ? ພວກເຈົ້າເຄີຍເຮັດບໍ່ຫັ້ນນາ? ເຮົາປູກຈົນຈື່ບໍ່ໄດ້ແລ້ວ ຈັກຢູ່ໃສເປັນໃສ. ນັ້ນແຫຼະ ແມ້ກະທັ່ງການສ້າງວັດ ເຮົາສ້າງມາແຕ່ເປັນເດັກນ້ອຍພຸ້ນເດ້. ວ່າຊັ້ນ ທີ່ເຫັນເຮົາສ້າງໄດ້ເລັວໆນີ້ ຜູ້ໃດມາຟັງວ່າ ເຮັດຈັກປີແລ້ວນີ້? 6 ປີ. ປາດ ເລັວແທ້ ວ່າ 30-40 ປີແລ້ວ ເຂົາວ່າ. ທີ່ຈິງນະ ເປັນຂອງເກົ່າທີ່ເຮົາສ້າງມາ ບໍ່ຫາແຕ່ເກົ່າຊາດທີ່ແລ້ວ ເອົາເກົ່າຊາດນີ້ແຫຼະ. ພຸ້ນ ຕັ້ງແຕ່ໄປສັດພະຍາໃຫ້ຫຼວງປູ່ນວນ ຫຼວງປູ່ພົມໝູ່ນັ້ນແຫຼະ. ໄປຕັດ ແລ້ວກະໄປຕັດປໍ ເອົາປໍໄປແຊ່ ລອກປໍ ໄປໄພຫຍ້າ ເພິ່ນໄດ້ເປັນຜູ້ສອນໄພຫຍ້າໃຫ້ ແຕ່ກີ້ ຟັນປໍມາແລ້ວ ມັນເໝັນ ເພິ່ນກໍບອກເຮົາໄປ ແລ້ວກໍ ກໍທຳມະດາ ມັນກໍພໍດີ ມັນມ່ວນໆເດ້ ເຮັດນຳໝົດແລ້ວກໍດີ ຈົນຄ່ຳຈົນມືດ. ແມ່ຍານາງບໍ່ໄດ້ຈັກດອກວ່າເຮົາໄປໃສ ແມ່ນັ້ນແຫຼະ ແມ່ຍານາງກໍເລີຍ ລາວເຮັດມາແຕ່ດົນແລ້ວ ນັບບໍ່ໄດ້ແລ້ວ ແຕ່ລະອັນ ເສົາລົງສາລາໃຫຍ່ຂຶ້ນມາເລື້ອຍ ກໍເຮັດໃຫຍ່ໄປເລື້ອຍ ໃຫຍ່ໄປເລື້ອຍຕົວະ ສ້າງເສົາລົງສາລາ ສ້າງວັດເປັນຜືນດິນໄດ້ບາດນີ້. ນັ້ນແຫຼະ ຕັ້ງແຕ່ບໍ່ທັນໄດ້ບວດພະ ມັນກໍໄດ້ຫຼາຍວັດແລ້ວລະ 11 ວັດໜຶ່ງດອກ ແຕ່ວ່າຫຼາຍກໍໄດ້ນັບໄດ້ຢູ່ ແຕ່ວ່າມັນເປັນການເຮັດດ້ວຍຕົວເອງ ຈາກຄວາມຄິດຕົວເອງເປັນເຫດ ທັງເບິດບໍ່ມີໃຜແນະ. ແຕ່ວ່າອັນທີ່ວ່າບູລະນະປະຕິສັງຂອນ ຫຼື ສ້ອມແຊມບຳລຸງ ນັບບໍ່ໄດ້ເລີຍອັນນັ້ນ ເບິດທຸກຫຼາຍປະເທດ ປະເທດອ້ອມແອ້ມເຮົານີ້ແຫຼະ ພະມ້າກໍຕາມ ລາວກໍຕາມນະ ຂະເໝນກໍຕາມ ສ້າງອ້ອມແອ້ມໄປເບິດລະ. ນັ້ນແຫຼະ ກໍເລີຍວ່າ ນີ້ ລ້ວນແລ້ວແຕ່ເປັນຂອງເກົ່າເຮົາເດ້ ບໍ່ຕ້ອງໄປເອົາເກົ່າຊາດທີ່ແລ້ວ ເອົາເກົ່າຊາດນີ້ລະ ເອົາເກົ່າແຕ່ເປັນເດັກນ້ອຍ. ຮັບໃຊ້ຄູບາອາຈານຈັ່ງຊີ້ ບໍ່ໄດ້ບອກຍາກເດ້ ວ່າແຕ່ເຫັນເພິ່ນມາແລ່ນໄປຍາດເອົານຳຕີນນຳມືໂລດເດ້. ຄົນເຖົ້າຕະກີ້ເຂົາເຈົ້າໄປຂົວຫອຍ ຫາບນັ້ນຫາບນີ້ມາແຕ່ນາເນາະ ແລ່ນໄປຍາດເອົາຢູ່ໃນບ່າໂລດເດ້ ເອົາມາ ເອົາມາໂລດເດ້ ຫາບ. ຊຸມື້ນີ້ເອີຍ ຄືຊ້າແທ້ ໄປໃສມາ ລ້ຽງລູກກໍເລີຍ ເຮັດເນັດເບິດແລ້ວນີ້ ມາ 20 ບາດເນາະ ແມ່ນບໍ່? ຈັ່ງຊັ້ນແຫຼ້ວ ແຕ່ກີ້ຜູ້ເຖົ້າເຂົາເຈົ້າຫາບຂອງມາຈາກໄຮ່ຈາກນາ ເຮົາຮັບເດ້. ຄົນລຸ້ນດຽວກັນຊິເຂົ້າໃຈດີ ພວກຜູ້ຍິງກໍດີ ເຮົາກໍເປັນແບບນັ້ນ ຜູ້ຊາຍຜູ້ຍິງເປັນເໝືອນກັນ ພໍ່ແມ່ສອນມາແບບນັ້ນ. ນັ້ນແຫຼະ ຄືພໍ່ໃຫຍ່ຈັ່ງຊີ້ ກິນເປັນຕາມຶງບໍ່ ເມື່ອຍເປັນຕາມຶງບໍ່ເດ້. ຖ້າແລ້ວ ຄືທາງບ້ານນັ້ນ ຖ້າງານໃນບ້ານ ເບິດບ້ານນັ້ນ ຖ້າບໍ່ແລ້ວນີ້ ບໍ່ໄດ້ພັກ ກ່ຽວເຂົ້າ ດຳນາ ໂອ້ຍ ແຕ່ກີ້ຂອງຕີເຂົ້າເອົາເນາະ ພຸ້ນ ມົກກະລາ ກຸມພາ ພຸ້ນຈັ່ງແລ້ວກໍມີ ຊິທຳມະດາບໍ່? ຄົນຊຸມື້ນີ້ມັນຈັກໂຄດແມ່ງຫຍັງດອກ ມັນບໍ່ໄດ້ຮູ້ຈັກສອນກັນດອກ ມີແຕ່ແຂ່ງກັນເນາະ ແຂ່ງກັນຫາເງິນ. ມຶງຫາໄປຕາຍນັ້ນແຫຼະ ມຶງຫາໄປຮອດໃສວະ ເນາະ. ຮູ້ຈັກເຮັດຈັກສ້າງແມ່ງອີ່ຫຍັງດອກ ແຂ່ງແຕ່ກັນ ເວົ້າພື້ນແຕ່ກັນ ນິນທາອິດສາລິດສະຍາແຕ່ກັນ ໃສ່ຮ້າຍປ້າຍສີຊຶ່ງກັນແລະກັນ. ໂອ້ຍ ຈັກມັນຊິເປັນອີ່ຫຍັງກະດໍກະເດຍແທ້ເນາະ ແມ່ນບໍ່ລະ? ຫາກິນສ່ຳຕາຍໜຶ່ງດອກ ສູ ສູກະຖາມເຈົ້າຂອງເບິ່ງແດ່ເປັນຫຍັງ ສູເຈົ້າທັງຫຼາຍ ບາບກັບບຸນສູເຮັດອັນໃດຫຼາຍກວ່າກັນ ແມ່ນບໍ່ລະ? ແຕ່ເວົ້າເຮັດບຸນນີ້ມັນນັບໄດ້ເດ້ເນາະ ຄືເທື່ອໜຶ່ງຢູ່ ວ່າຈັ່ງຊີ້ນະ ແຕ່ເວົ້າເຮັດບາບນີ້ນັບບໍ່ໄດ້ ຄືກັນແຫຼະກັບເຂົາ ເວລາງານສົບເຂົາຊິປະກາດຄວາມດີຂອງຄົນຕາຍ ໃຄແດ່ປະກາດຄວາມດີ 5 ນາທີມັນກໍແລ້ວຢູ່. ແຕ່ປະກາດຄວາມຊົ່ວນີ້ 2 ປີຈັກຊິແລ້ວບໍ່ແລ້ວ ບໍ່ໄດ້ເຜົາດອກ. ພຸ້ນໄປສະຫຼຸບອີກ ເປັນທີ່ໜ້າເສຍດາຍ ທ່ານຈະຈາກເຮົາໄປ ວ່າເດ້ເນາະ ຜູ້ຄົນຜູ້ທຳຄວາມດີຊັ້ນ ດີພໍ່ດີແມ່ ອັນແນວເລວໆ ບໍ່ເອົາມາເວົ້າຈັກເທື່ອ 2 ປີ 3 ປີກໍບໍ່ໄດ້ເຜົາດອກເນາະ. ຕ້ອງຈ້າງນັກຂ່າວມາອ່ານຢູ່ຫັ້ນ. ນັ້ນແຫຼະ ຖາມເຈົ້າຂອງເດ້ນີ້ ອັນທີ່ເວົ້າມານີ້ ໃຫ້ທຸກຄົນໄປຄິດ ກູເຄີຍເຮັດອີ່ຫຍັງຄືນແກ່ໂລກບໍ່ນໍ? ເອົາໂລກແບບ ກູເຄີຍປູກຕົ້ນໄມ້ຄືນແກ່ໂລກບໍ່ນໍ? ກູໄປຕັດເອົາໄມ້ອັນນັ້ນໄປອັນນີ້ມານີ້ ເທົ່າໃດແລ້ວ ມາເຮັດເຮືອນ ຫຼືວ່າມາເຮັດຂອງຫຼິ້ນ ຫຼືວ່າມາເຮັດຂອງໃຊ້ຕ່າງໆເນາະ ເຮັດເຮືອນກໍຕາມ ເຮັດຂອງຫຼິ້ນຂອງໃຊ້ ຫຼືຕັດເອົາໄມ້ນີ້ໄປເຮັດແນວຕີງົວຕີຄວາຍ ຫຼືເປັນຄ້ອນໄປສູ້ກັນ ຫຼືຂ້າສັດຕ່າງໆນີ້ເນາະ. ຖາມຕົວເອງເບິ່ງດູ ປູກຈັກຕົ້ນ? ປູກກໍໄຜ່ຈັກກໍແລ້ວ? ປູກຕົ້ນແດງຕົ້ນຍຸງຈັກກໍຈັກຕົ້ນ? ປູກຕົ້ນໝາກມ່ວງຕົ້ນນັ້ນນີ້ຈັກຕົ້ນແລ້ວ? ຫຼືວ່າມີແຕ່ໄປລັກຂອງເຂົາກິນ? ເຮົາກໍລັກປະຈຳເດ້ລະ ແຕ່ກີ້ກໍເລີຍ ລັກໝາກມ່ວງ ລັກໝາກມີ້ ລັກໝາກຂຽບ ແມ່ນແພງ ໝາກຂຽບໜາມແຕ່ກີ້ມີແຕ່ໜ່ວຍບັກໃຫຍ່ໆ ໝາກຂຽບບໍ່ແຊບດອກ ແຕ່ວ່າມັນທັງແຊບຢູ່ເປັນເດັກນ້ອຍ ແຕ່ມາກິນຕອນນີ້ມັນບໍ່ແຊບດອກ ມັນໂອໆເນາະ ເຂົາເອີ້ນທຸລຽນນ້ຳບໍ່ ທາງພາກໃຕ້ ນັ້ນແຫຼະ ພວກເຮົາເອີ້ນໝາກຂຽບໜາມ ຂຽບໜັງກໍວ່າໄປ. ປູກຕົ້ນກ້ວຍຈັກຕົ້ນແລ້ວ? ປູກກໍໄຜ່ຈັກກໍແລ້ວ? ຖາມເຈົ້າຂອງເດີ ເຄີຍຄືນໃຫ້ແກ່ໂລກບໍ່? ແຕ່ລະຄົນນັ້ນນະ ປູກຕົ້ນດູ່ ຕົ້ນແດງ ຕົ້ນຍຸງ ຕົ້ນນັ້ນຕົ້ນນີ້ ສາລະພັດ ປູກຕົ້ນໝາກມ່ວງ ປູກຕົ້ນໝາກລິ້ນຈີ່ ລຳໄຍ ໝາກເຟືອງ ໝາກໄຟ ຊະໂຍ ໂຮເຮວນີ້ ປູກມາເທົ່າໃດແລ້ວ ຫຼືບໍ່ເຄີຍປູກຈັກເທື່ອເນາະ? ປູກຕົ້ນຈັນຈັກຕົ້ນແລ້ວ? ຕູດຕົ້ນໂພຈັກຕົ້ນ? ແນ່ ຈັ່ງຊີ້ແລ້ວ ຖາມເຈົ້າຂອງນີ້ ໃຫ້ພວກເຈົ້າຍ້ອນຄືນຖາມເຈົ້າຂອງ ພວກເຈົ້າເຄີຍສ້າງອີ່ຫຍັງຄືນແກ່ໂລກບໍ່? ຫຼືມີແຕ່ຊິເອົາຂອງໂລກເນາະ? ຫຼືມີແຕ່ຕັນຫານັ້ນ ຕັນຫາພາພວກເຈົ້າເກີດຈົມໃນໂລກ ສົມບັດທັງຫຼາຍຄືສົມບັດຂອງໂລກ ຖ້າພວກເຈົ້າຍັງຫວງຍັງແຫນໃນສົມບັດຂອງໂລກ ພວກເຈົ້າກໍວຽນວ່າຍຕາຍເກີດໃນໂລກນີ້ແຫຼະ. ບໍ່ແມ່ນເດ້ວ່າບໍ່ວຽນວ່າຍຕາຍເກີດ ວິທີການເກີດກໍເວົ້າຊຸມື້ ເທດຊຸມື້ ຄວາມຄິດຂອງພວກເຈົ້າເອງ ຄິດຢາກໄດ້ນັ້ນ ຄິດຢາກເປັນນີ້ ນັ້ນແຫຼະ ພວກເຈົ້າເລີຍວຽນວ່າຍຕາຍເກີດ. ພວກບໍ່ຮູ້ຈັກຄຳວ່າວຽນວ່າຍຕາຍເກີດ ກໍບໍ່ເຫັນບໍ່ໝາ ມັນບໍ່ໄດ້ຈັກຫຍັງເດ້ນີ້ ຫາແຕ່ກິນແຕ່ມັນເດ້ນັ້ນ. ດີກັດຮອດເຈົ້າຂອງພຸ້ນເນາະ. ນັ້ນແຫຼະ ພວກທີ່ເຂົ້າໃຈວ່າບໍ່ມີການວຽນວ່າຍຕາຍເກີດ ແມງໝີ່ ແມງວັນ ຍຸງ ໝາ ເຫັນບໍ່ນີ້? ສັດຕ່າງໆ ເປັນປູເປັນປາ ເປັນກຸ້ງເປັນຫອຍ ເຫັນບໍ່? ມັນມີຕີນຢູ່ບໍ່ ຫອຍກໍເລີຍ ເປັນໄສ້ເດືອນພວກນັ້ນ ນັ້ນແຫຼະພວກບໍ່ຮູ້ຈັກບຸນຈັກບາບ ພວກອັນເຫັນແກ່ຕົວ ປວກໝູ່ນັ້ນເດ້ ມັນມາຈາກໃສ? ຄົນກໍຄັກເດ້ນັ້ນນະ ນັ້ນແຫຼະ ເພາະວ່າຢາກໄດ້ສົມບັດຂອງໂລກ ຢາກລວຍກວ່າຜູ້ໃດ ຢາກລວຍກວ່າໝູ່ເບິດ ຢາກສຸກສະບາຍກວ່າໝູ່ເບິດ ລັງແກຂົ່ມເຫງ ກ່າວຕູໃສ່ຮ້າຍ ທຳຮ້າຍ ປຸ້ນ ຈີ້ ຂ້າ ຂົ່ມຂືນ ຂີ້ຕົວະໃຫ້ຄົນເສຍຊີວິດຊັບສິນພ້ອມ ຖ້າວ່າໄດ້ມາກໍສະຫຼອງ ກິນເຫຼົ້າເມົາຢາ ອົກຫັກຜິດຫວັງກໍກິນເຫຼົ້າເມົາຢາ ດີບໍ່ດີກໍຂ້າຕົວຕາຍ ບາງຄົນກໍຂ້າຕົວຕາຍ ບາງຄົນກໍຂ້າຜູ້ອື່ນຕາຍເນາະ. ຈັ່ງຊັ້ນແຫຼະ ສົມບັດຕ່າງໆມັນເປັນຂອງໂລກເດ້ ຖ້າພວກເຈົ້າບໍ່ຄືນແກ່ໂລກ ພວກເຈົ້າກໍວຽນວ່າຍຕາຍເກີດໃນໂລກນີ້ລະວະ. ພາສາເກີດມາຫາກິນຊ້ຳຕາຍຊື່ໆ ຍັງກະດໍກະເດຍແທ້ເນາະ ຄົນນີ້ເນາະ. ນັ້ນແຫຼະ ກໍເຄີຍເຮັດອີ່ຫຍັງເພື່ອຜູ້ອື່ນໂດຍບໍ່ຫວັງສິ່ງຕອບແທນບໍ່? ນີ້ໝ່ອງມັນສະບາຍ ຢາກບໍ່? ໃຫ້ ນີ້ ການໃຫ້ນີ້ເປັນການສື່ສານທີ່ດີທີ່ສຸດຂອງໝູ່ມະນຸດທັງຫຼາຍ ຕະຫຼອດທັງສັດ ແມ່ນບໍ່ລະ? ຄືເຮົາເອົາເຂົ້າໃຫ້ໝານີ້ ມັນມີປະໂຫຍດເດ້ ມັນໄດ້ຜົນປະໂຫຍດຈາກເຮົາເດ້ ມັນແກວ່ງຫາງດິກໆມາເນາະ. ຈັ່ງຊັ້ນແລ້ວ ມັນກໍເພິ່ງພໍໃຈເຮົາ ຕົວມັນກໍບໍ່ກັດເຮົາ ແມ່ນບໍ່ລະ? ການຊ່ອຍເຫຼືອສັດຕ່າງໆ ບໍ່ວ່າຊິຊ້າງ ບໍ່ວ່າຊິແມວ ບໍ່ວ່າຊິຫຍັງກໍແລ້ວແຕ່ ມັນຊິຈື່ເຮົາເອງ ເລີຍເອີ້ນວ່າເປັນການສື່ສານທີ່ດີທີ່ສຸດ. ສ່ວນຄົນມື້ນີ້ກໍຄືກັນ ຖ້າເຮົາໄດ້ໃຫ້ນັ້ນໃຫ້ນີ້ໄປເລື້ອຍໆ ເຂົາກໍຈື່ກໍຈຳເຮົາ ເຂົາກໍຮັກສາເຮົາເອງຕົວະ ແມ່ນບໍ່ລະ? ນອກຈາກຄົນພານເດີ ຄົນພານເວົ້າຈັ່ງໃດກໍພານແມ່ງຄືເກົ່າ ພວກຍຸງພວກນີ້ ດຽດດາດ ດຽດດາດ ໝ່ອງຫັ້ນໝ່ອງນີ້ ກັດ. ພວກຍຸງ ພວກປີງ ປີງກໍຍັງມີຕັ້ງຫຼາຍຊະນິດເນາະ ບໍ່ວ່າຊິປີງຄ້າວ ປີງເຂັມ ບໍ່ວ່າຊິປີງໂຄກພ້ອມເດ້. ນັ້ນແຫຼະ ຈຳແນກແຈກອອກໄປ ໝາຍເຖິງຕັນຫາອຸປາທານຂອງເຈົ້າຂອງເດ້ນີ້ ເຮັດໃຫ້ກະທຳສິ່ງຕ່າງໆສາລະພັດ ໃນຄວາມເຫັນແກ່ຕົວ ຢາກໄດ້ ຢາກດີ ຢາກມີ ຢາກເປັນ ຂ້າກໍໄດ້ ປຸ້ນຈີ້ ຂົ່ມຂືນ ຂົ່ມເຫງ ຂີ້ຕົວະ ຫຼອກຕົ້ມ ສາລະພັດ ແຕ່ຊິເຮັດ ເຮັດໄດ້ທັງເບິດ ຂໍໃຫ້ກູໄດ້ມາ. ນັ້ນແຫຼະ ພວກບໍ່ເຊື່ອວ່າບຸນມີບາບມີ ພວກບໍ່ເຊື່ອວ່າກະທຳກຳສິ່ງໃດຍ່ອມໄດ້ຮັບຜົນຂອງກຳນັ້ນໆສືບໄປ ພວກເປັນຈັ່ງຊັ້ນແຫຼະ. ວິຖີການເກີດກໍບອກຢູ່ ເຮົາເຄີຍກະທຳກຳສິ່ງໃດ ການກະທຳນັ້ນແຫຼະແປວ່າກຳ. ບໍ່ໄດ້ແມ່ນວ່າມີສິ່ງວິເສດ ຫຼືຜູ້ສັກສິດ ຫຼືເຈົ້າກຳນາຍເວນທາງໃດມາເສກ ມາດົນບັນດານ ຫຼືວ່າມີເຈົ້າກຳວ່າ ມຶງຈົ່ງໄປທາງດີເດີ ມຶງຈົ່ງໄປທາງເລວເດີ ມຶງໄປສະຫວັນເດີ ມຶງໄປນະລົກເດີ ບໍ່ໄດ້ມີຜູ້ໃດດົນບັນດານເດ້. ການກະທຳທີ່ຕົວເອງຝັງໄວ້ໃນຈິດໃຈນີ້ ຝັງໄວ້ໃນຄວາມຮູ້ສຶກນຶກຄິດເຈົ້າຂອງເອງນີ້ເດ້. ວ່າຄົນຊິຕາຍນີ້ຄືວ່າ ໄປຫ່ວງນາ ໄປຫ່ວງລູກຫ່ວງຫຼານ ນັ້ນແຫຼະວິຖີແຫ່ງການເກີດ ຄືການຄິດ. ຄິດນັ້ນແຫຼະ ຄິດຫ່ວງກັງວົນແນວນັ້ນ ເກີດຄວາມຮູ້ສຶກພໍໃຈບ້າງ ບໍ່ພໍໃຈບ້າງ ອັນນັ້ນແຫຼະໂຕການວຽນວ່າຍຕາຍເກີດຂອງສັດເປັນຈັ່ງຊັ້ນ. ເພາະວ່າພວກເຈົ້າບໍ່ປ່ອຍບໍ່ວາງ ຍັງຢາກໄດ້ຢາກດີມີເປັນຢູ່ ແມ່ນບໍ່ລະ? ແຕ່ຄົນທີ່ຝຶກຕົນເອງດີແລ້ວນະ ຈິດໄມ່ມີທີ່ຕັ້ງ ກໍໝາຍເຖິງວ່າບໍ່ໄປຄິດເຖິງບຸກຄົນ ສັດ ສິ່ງຂອງຕ່າງໆ. ຮູ້ແລ້ວ ໂລກນີ້ເປັນອະນິດຈັງ ຫາຄວາມຈີລັງຢັ້ງຢືນບໍ່ໄດ້. ໂລກນີ້ເປັນທຸກ ຖ້າເຮົາເຂົ້າໄປຍຶດ. ໂລກນີ້ເປັນອະນັດຕາ. ຕົ້ນໄມ້ເກີດ ຕົ້ນໄມ້ຕາຍ. ເຮືອນເຮົາສ້າງມາແລ້ວກໍເດີນໜ້າເຂົ້າສູ່ຄວາມພັງທຳລາຍ. ຕົວເອງຕັ້ງແຕ່ເກີດມາແຕ່ເປັນເດັກນ້ອຍກໍອາໄສເຂົ້ານ້ຳຂະໜົມກຸມມາດຕ່າງໆ ໃຫຍ່ມາສຸດທ້າຍກໍຫິວຮ້ອນໜາວນັ້ນ ຫວາດກົວສາລະພັດ ສຸດທ້າຍກໍປ່ວຍ ຫຼືບໍ່ປ່ວຍ ຕາຍໂດຍອຸບັດຕິເຫດ ຕາຍໂດຍອຸບັດຕິໄພ ຕາຍໂດຍເບິດອາຍຸເອົາຊື່ໆນີ້ ຕາຍຄືເກົ່ານີ້ແຫຼະ ຄືບໍ່ຄືນຄວາມຄິດເຈົ້າຂອງນີ້ໃຫ້ແກ່ໂລກນີ້ ຢາກບໍ່ນີ້ ຄວາມຄິດທີ່ໄປຍຶດເອົາຖືເອົາສິ່ງນັ້ນສິ່ງນີ້ນີ້ ເອົາແລ້ວ ຖ້າພວກເຈົ້າບໍ່ຄືນສົມບັດໃຫ້ແກ່ໂລກ ພວກເຈົ້າກໍເກີດວຽນວ່າຍໃນໂລກນັ້ນແຫຼະ. ບໍ່ແມ່ນເດ້ວ່າຊິເປັນຄົນຢູ່ຄືເກົ່າ ຊິບອກໃຫ້ ເປັນໄປຕາມອຳນາດອາລົມ ຢາກວ່າ ເຈົ້າໄປເພິ່ງພໍໃຈຢູ່ໃນເລືອກສວນໄຮ່ນາ ສວນຢາງກູກຳລັງງາມ ໂອ້ຍ ໄປຫ່ວງມັນ ຊິຂາຍໄດ້ປີລະເທົ່ານັ້ນເທົ່ານີ້ ຊິໃຫ້ຜູ້ນັ້ນກຣີດ ຊິແບ່ງເຄິ່ງກັນຈັ່ງຊັ້ນຈັ່ງຊີ້ ສາລະພັດ ເຊືອກຕາຍຊ້ຳ. ດີບໍ່ດີໄປຫາເກີດເປັນໜອນນຳຕົ້ນຢາງຫັ້ນ ເປັນໜອນບໍ ເປັນຍຸງບໍ ເປັນແມງມຸມບໍ ເປັນກັບແກ້ ເປັນຂີ້ກ້ຽມ ງູຂຽວ ສາລະພັດ. ອັນນັ້ນແຫຼະວິຖີການເກີດຂອງໝູ່ສັດ. ສັດຜູ້ບໍ່ຮູ້ວ່າມີການວຽນວ່າຍຕາຍເກີດ ກໍຄືພວກນັ້ນແຫຼະ ຈັກວ່າ ກໍເພາະວ່າມັນບໍ່ໄດ້ຟັງທຳ ມັນບໍ່ໄດ້ຟັງຄວາມຈິງ ມັນບໍ່ເຊື່ອທຳມະ. ທຳນີ້ຄືຄວາມຈິງຂອງທຸກຊີວິດສັບພະສັດ ເກີດຂຶ້ນມາແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍເທົ່ານັ້ນ ໄມ່ເປັນຢ່າງອື່ນ. ນີ້ແຫຼະ ຈຶ່ງເອີ້ນວ່າທຳ ຕະຖາຕາ ຕະຖາຄົດ ກໍຄືທຳ ຄືຄວາມຈິງອັນນີ້ແຫຼະ. ມັນບໍ່ເຊື່ອພະພຸດທະເຈົ້າ ມັນບໍ່ຟັງນະ ແຕ່ມັນຟັງແລ້ວມັນກໍເຂົ້າເຖິງຄວາມຈິງຕົວະ. ທຸກຄືຫຍັງ? ເຮົາຕ້ອງກຳນົດຮູ້ ແມ່ນບໍ່ຊັ້ນ? ກຳນົດຮູ້ວ່າທຸກ ທຸກເປັນຈັ່ງໃດນະ? ທຸກກໍເພາະວ່າຫິວ ທຸກເພາະວ່າຮ້ອນ ທຸກເພາະວ່າໜາວ ທຸກເພາະວ່າເຈັບໄຂ້ໄດ້ປ່ວຍ ທຸກເພາະວ່າຢາກໄດ້ສິ່ງໃດແລ້ວບໍ່ໄດ້ດັ່ງໃຈກໍເປັນທຸກຕົວະ. ທຸກເພາະວ່າພັດພາກຈາກສິ່ງທີ່ຮັກ. ແມ່ນຫຍັງລະສິ່ງທີ່ເຮົາຮັກ ເຮົາແພງ ເຮົາຫວງ ເຮົາແຫນນັ້ນນະ? ຜົວກັບເມຍນັ້ນແຫຼະ ລູກກັບຫຼານມັນນັ້ນແຫຼະ ໄຮ່ນາມັນນັ້ນເດ້ ຊັບສົມບັດຕ່າງໆນັ້ນ ມັນທຸກເພາະວ່າອັນນັ້ນແຫຼະ. ນັ້ນແຫຼະ ພວກເຈົ້າກໍປຸງແຕ່ງຄິດນຶກ ນັ້ນແຫຼະວິຖີການເກີດຂອງສັດທັງຫຼາຍ. ຫວງລົດ ຫວງມໍເຕີໄຊ ຫວງລົດໃຫຍ່ລົດນ້ອຍ ຫວງທອງ ຫວງເງິນ ສາລະພັດ ອັນນັ້ນແຫຼະທຸກ ຮູ້ຈັກບໍ່? ຫວງຫັ້ນນະ. ຊັ້ນແລ້ວ ຖ້າພວກເຈົ້າບໍ່ປ່ອຍ ບໍ່ວາງຈາກສິ່ງທັງຫຼາຍແລ້ວ ເຈົ້າກໍໄປເກີດ ນັ້ນແຫຼະ ຊັບສົມບັດທັງຫຼາຍພາພວກເຈົ້າເກີດເອງ ພວກເຈົ້າເອງຫັ້ນເດ້ ຄິດເອງ ໄປເຖິງເອງ. ນີ້ວິທີການເກີດ ນີ້ຄືຄວາມຈິງ ຄວາມຈິງທີ່ສັດໂລກທັງຫຼາຍວຽນວ່າຍຕາຍເກີດ. ເພາະວ່າມັນບໍ່ຮູ້ວ່າມີບຸນມີບາບ ເພາະວ່າມັນບໍ່ຮູ້ວ່າກຳແປວ່າການກະທຳຂອງຕົນ ເພາະວ່າມັນບໍ່ຮູ້ຫົນທາງແຫ່ງການດັບທຸກ ຈັກບໍ່ລະ? ເພິ່ນເລີຍເອີ້ນວ່າອະວິດຊາ. ອະວິດຊາປັດຈະຍາສັງຂາລາ ສັງຂາລາປັດຈະຍາວິນຍານັງ ວິນຍານະປັດຈະຍານາມະຮູປັງ ນີ້ ບໍ່ເຂົ້າໃຈດອກ ແຕ່ຂະໜາດແປເອົາແທ້ໆກໍຍັງພໍແຮງຢູ່ເນາະ. ເພາະວ່າຄວາມບໍ່ຮູ້ຈຶ່ງຄິດໄປຕ່າງໆນານາສາລະພັດ. ອະວິຊຊານີ້ຄືໄມ່ຮູ້ ເປັນປັດໄຈບັງເກີດສັງຂານ ຄືຄວາມຄິດ. ສັງຂານເປັນປັດໄຈບັງເກີດວິນຍານ ກໍຄືຄວາມຮູ້ສຶກພໍໃຈບໍ່ພໍໃຈ. ວິນຍານເປັນປັດໄຈບັງເກີດນາມມະຮູບ. ກໍນາມກໍອາລົມຫັ້ນນະ ຮູບກໍຄືໝ່ອງທີ່ເຮົາຊິໄປຈຸຕິ ໄປເກີດ ໄປໃສ່ນັ້ນແຫຼະ ຄືຮ່າງກາຍຄົນນີ້ເອີ້ນວ່າຮູບ. ນາມມະຮູບເປັນປັດໄຈເກີດອາຍະຕະນະ ຕາ ຫູ ຈະມູກ ລີ້ນ ກາຍ ໃຈ ເອີ້ນອາຍະຕະນະ. ອາຍະຕະນະເປັນປັດໄຈເກີດຜັດສະ ຄືການເຫັນຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ ເປັນປັດໄຈບັງເກີດເວທະນາ. ເວທະນາກໍຄືຄວາມຮູ້ສຶກສາມຢ່າງ ພໍໃຈມັ້ງ ບໍ່ພໍໃຈມັ້ງ ກັບອຸເບກຂາຊື່ໆ. ຄຳວ່າອຸເບກຂານີ້ແທບຊິບໍ່ມີເລີຍໃນຊີວິດຄົນນີ້ເນາະ. ຄົນມັນແປວ່າວຸ່ນວາຍ ອຸເບກຂາບໍ່ມີ ມັນເລີຍບໍ່ມີໂຕຢຸດ ໂຕຢັ້ງ ໂຕສະຕິ ຮູ້ຈັກບໍ່? ອຸເບກຂານີ້ແຫຼະສະຕິກໍເລີຍ ເປັນເວທະນາ ເປັນປັດໄຈບັງເກີດຕັນຫາ ຄືຄວາມຢາກ. ກາມະຕັນຫາ ພະວະຕັນຫາ ວິພະວະຕັນຫາ. ຕັນຫາກໍເປັນປັດໄຈອຸປາທານ ອຸປາທານຄືຄວາມຍຶດ ຢາກເປັນຈັ່ງຊັ້ນ ຢາກເປັນຈັ່ງຊີ້ ຢາກໄດ້ນັ້ນ ຢາກອັນນີ້ ເຮັດແບບນັ້ນ ເຮັດແບບນີ້ ເອີ້ນວ່າອຸປາທານ. ກໍ່ເກີດອາລົມຄວາມຮູ້ສຶກພໍໃຈ ຫຼືບໍ່ພໍໃຈ ເປັນປັດໄຈບັງເກີດພົບ ເປັນເຫດທັງຫຼາຍໃຫ້ພວກເຮົາໄປຈຸຕິ ປະຕິສົນທິວິນຍານໃນພົບນັ້ນໆ. ພົບຈຶ່ງເປັນດັ່ງພື້ນນາ ເປັນທີ່ຮອງຮັບສັບພະສັດທັງຫຼາຍທີ່ເກີດ ສັບພະສັດທັງຫຼາຍທີ່ຍັງມີຕັນຫາ ແລະ ອຸປາທານຢູ່. ພົບຈຶ່ງເປັນດຸດດັ່ງພື້ນນາ ເປັນສະຖານທີ່ເກີດ. ກາມະພົບມີຫຍັງແດ່? ສະຫວັນຫົກຊັ້ນ ມະນຸດ ແລ້ວກະເດຍລະສານ ຕະຫຼອດທັງອະບາຍະພູມ ອະບາຍະພົບ ນີ້ແຫຼະພົບ. ນັ້ນແລ້ວ ຮູບປະພົບກໍພົມແຫຼະ ພວກຊົງຊານ ພວກຈະເລີນຊານ ຫຼືເຂົ້າຊານ ພວກນີ້. ອະຮູບປະພົບກໍຊານໃນອະຮູບປະຊານ ຈັ່ງຊີ້ແຫຼະພົບ. ກາມະພົບ ຮູບປະພົບ ຈັ່ງຊີ້ນະ ນັ້ນແຫຼະ. ຖ້າຄົນມາຟັງທຳແລ້ວ ມັນຊິຫາວິທີທາງອອກໃຫ້ຕົວເອງໄດ້ຕົວະ ບາດນີ້ ແມ່ນບໍ່? ຖ້າເກີດເຮົາໄດ້ຮູ້ຕາມຄວາມຈິງແລ້ວ ຄວາມຄິດປຸງແຕ່ງທັງຫຼາຍຍ່ອມເປັນໄປໃນທາງທີ່ເປັນກຸສົນ. ກຸສົນຄືໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ກຸສົນຄືການຊ່ວຍເຫຼືອບຸກຄົນຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ. ກຸສົນຄືເຮົາຕ້ອງສ້າງປະໂຫຍດໃຫ້ມາກທີ່ສຸດ ສະຫຼະຄວາມເຫັນແກ່ຕົວອອກໃຫ້ມາກທີ່ສຸດກັບໂລກ ກັບຄົນ. ນີ້ເອີ້ນວ່າກຸສົນ. ມັນກໍນຶກແຕ່ສິ່ງກຸສົນ ພູດກໍເປັນກຸສົນ ກະທຳກໍເປັນກຸສົນ ແລະ ເປັນປະໂຫຍດ. ນີ້ຄວນ ນີ້ໄມ່ຄວນ ສະສົມມາກຂຶ້ນມາກຂຶ້ນ ເຕັມແຫ່ງຄວາມດີ ຄວາມດີເຕັມແລ້ວ ບໍ່ຢາກໄດ້ຫຍັງເດ້. ເປັນເອງ ແລະ ເພິ່ນເອີ້ນວ່າສ້າງບາລະມີກໍວ່າໄປ ບໍ່ແມ່ນທຳລາຍບາລະມີ. ນັ້ນແຫຼະ ສ້າງ ເຮັດໄປເລື້ອຍ ເຖິງຂີດ ມັນພໍ ມັນກໍພໍ ມັນກໍວ່າງຫັ້ນຕົວະ. ຄົນເຮົາມີສິ່ງໃດກໍຄືພວກເຮົາ ຖ້າເຮົາຄິດເຖິງຄຳໜຶ່ງເດີ ບໍ່ອຶດ ບໍ່ຢາກ ເນາະ. ຕອນເຮົາມີໝາກມ່ວງນີ້ຫຼາຍ ຮອດຍາມມັນມີຫຼາຍໆນີ້ ມັນບໍ່ອຶດ ແລ້ວມັນກໍບໍ່ຢາກເດ້. ຕອນບໍ່ມີນັ້ນນະ ຂອງເຂົາເປັນຕາແຊບຕາຍຫ່າເບິ່ງແທ້ ຂອງກູມີບັກງາມໆ ແຕ່ກີ້ຄືບໍ່ຢາກເນາະ. ບໍ່ວ່າມີຫຍັງກໍຊ່າງ ເຮົາຊິບໍ່ອຶດບໍ່ຢາກເນາະ. ບໍ່ອຶດບໍ່ຢາກ. ຕອນບໍ່ມີນີ້ຕິ ມັນອຶດມັນຢາກ ມັນລັກກໍພໍລັກເອົາເດ້ເນາະ. ນັ້ນແຫຼະ ສ້າງບາລະມີ ບຸນບາລະມີເຮົາກໍເໝືອນກັນ. ທານກໍມີເຕັມທີ່ ສີນຄືການບໍ່ທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດຊັບສິນ ທານ ສີນ ເນກຂະມະຄືການຂົ່ມຈິດຂົ່ມໃຈຕົວເອງ ບໍ່ໃຫ້ກະທຳຕາມຄວາມຍິນດີພໍໃຈ ຄວາມຊອບ ຄວາມພໍໃຈ. ຢ່າວ່າລະ ຂົ່ມໃຈ ຮູ້ຜິດ ຮູ້ຖືກ ຮູ້ໂທດ ຮູ້ຄຸນ ແລ້ວກໍເຮັດຈັ່ງໃດຊິວາງຈິດເປັນກາງ ຮຽກວ່າທານ ສີນ ເນກຂະມະ. ປັນຍາຄືການຮູ້ແຈ້ງເຫັນຈິງຕາມຄວາມເປັນຈິງໃນສິ່ງທັງຫຼາຍທັງປວງ ລອບຮູ້ໃນກອງສັງຂານ ເພິ່ນວ່າ ພາສາບາລີ ພວກເຈົ້າບໍ່ເຂົ້າໃຈດອກ. ສິ່ງທັງຫຼາຍທັງປວງມັນລອບຮູ້ ມັນເຂົ້າໃຈດີແລ້ວ ອັນໃດອັນໜຶ່ງເກີດ ອັນນັ້ນດັບແນ່ນອນ ບໍ່ມີຫຍັງຈີລັງຢັ້ງຢືນ. ສັດເກີດ ສັດຕາຍ ຄົນເກີດ ຄົນຕາຍ ຕົ້ນໄມ້ເກີດ ຕົ້ນໄມ້ຕາຍ ສາລະພັດໃນດິນຟ້າອາກາດ ມີແຕ່ຄວາມປ່ຽນແປງໄປເລື້ອຍ ບໍ່ຢູ່ກັບທີ່. ນີ້ ເຮົາເອີ້ນວ່າປັນຍາ ລອບຮູ້ໃນກອງສັງຂານ ລອບຮູ້ໃນສັດເກີດແບບນີ້ ເພາະຄວາມບໍ່ຮູ້ຄິດໄປ ສາລະພັດໄປໃນການກະທຳ ທັງບຸນແລະບາບ. ສັດເກີດແບບນີ້ ສັດທີ່ໄມ່ເກີດ ຄືບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງໃນຄວາມຢາກໄດ້ດີມີເປັນຫຍັງ ອໍ ແບບນີ້ເອີ້ນວ່າປັນຍາ. ເມື່ອມັນລອບຮູ້ແລ້ວກໍວິລິຍະ ກໍມີຄວາມພຽນຕົວະ ພຽນພະຍາຍາມຊິວາງຈິດໃຫ້ມັນເປັນກາງໃຫ້ໄດ້ເຖິງຂັ້ນນັ້ນ ມີຄວາມອົດທົນໄປພ້ອມ. ອັນນີ້ເຫັນບໍ່ ວິລິຍະ ຂັນຕິ ສັດຈະ ເພາະຮູ້ຄວາມຈິງຂອງສັດໂລກ ຮູ້ຄວາມຈິງຂອງນີ້ຄືການເກີດ ນີ້ຄືການບໍ່ເກີດ ເຮັດແບບນີ້ ບໍ່ໄດ້ແມ່ນແຄ່ສັດຈະແຄ່ນີ້ ຮູ້ບຸນຮູ້ບາບ ຮູ້ຕາມຄວາມເປັນຈິງທີ່ເຮົາກະທຳ ຮູ້ເລື່ອງຂອງກຳ ສັດຈະ ສຳມາທິດຖິ ຮູ້ເຂົ້າສຳມາທິດຖິ ຮູ້ເຫັນຕາມຄວາມເປັນຈິງ ສຳມາສັງກັບໂປ ວາຈາກັມມັນໂຕ ອາຊີໂວ ວາຍາໂມ ສະຕິ ສີລະ ສະມາທິ ມັນກໍເປັນສັດຈະ ເດີນຕາມທາງນີ້ໄປໂຕ ສັດຈະ ຖ້າມິດສາເດ ກໍເປັນສັດຈະທາງມິດສາຄືກັນ ຢາກວ່າລະ ຄິດບໍ່ດີ ທຳບໍ່ດີ ພູດບໍ່ດີ ເປັນເຫດເປັນປັດໄຈໃຫ້ໄປວຽນວ່າຍຕາຍເກີດ ເປັນໝູ ເປັນໝາ ກາ ໄກ່ ເປັນສັງເສດຊະ ເປັນປວກ ໝູ່ນີ້ເຍອະແຍະ ສາລະພັດທີ່ຊິເກີດຕົວະ ມິດສາ. ມິດສາຄືຄວາມເຫັນບໍ່ເປັນຕາມຄວາມເປັນຈິງ ມີຄວາມເຊື່ອວ່າຜີສາງນາງໄມ້ເທວະດາ ສິ່ງສັກສິດທັງຫຼາຍ ເທບອິນພົມທັງຫຼາຍດົນບັນດານສຸກທຸກອີ່ຫຍັງຄົນໄດ້ ນີ້ເປັນຄວາມບໍ່ຈິງນະ. ຜູ້ເຂົ້າໃຈຄວາມຈິງແລ້ວ ສັດໂລກເປັນໄປຕາມກຳ ເຮົາເຮັດອັນໃດໄວ້ ເຮົາໄດ້ອັນນັ້ນ. ນີ້ແຫຼະ ສັດຈະ ອະທິຖານແປວ່າຕັ້ງໃຈ ເມື່ອມັນຮູ້ຄວາມຈິງແບບນີ້ແລ້ວ ກໍຕັ້ງໃຈມຸ່ງໝັ້ນສູ່ຈຸດໝາຍ ຄືກູຕ້ອງຄາຍກິເລດ ຄາຍຕັນຫາ ລະຕັນຫາ ລະອຸປາທານ ເພາະເຮົາເຫັນໂທດ ເຫັນທຸກແລ້ວ ກໍເລີຍຕັ້ງໃຈມຸ່ງໝັ້ນສູ່ຈຸດໝາຍ ເລີຍເອີ້ນວ່າອະທິຖານະບາລະມີ. ເມື່ອຕັ້ງໃຈມຸ່ງໝັ້ນສູ່ຈຸດໝາຍແລ້ວ ເຄື່ອງເດີນ ເຄື່ອງໃຊ້ ຫຼື ສັດໂລກຕ້ອງມີເມດຕາ ກໍເລີຍທຳຕົວເອງເປັນຄົນທີ່ມີເມດຕາຕົວະ. ການໄມ່ທຳຮ້າຍບຽດບຽນຜູ້ອື່ນໃຫ້ເສຍຊີວິດຊັບສິນກໍເປັນເມດຕາແລ້ວ. ຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນ. ຖ້າເຮົາຮັກຕົວເອງຈິງໆແລ້ວ ເຮົາກໍຈະໄມ່ທຳຮ້າຍໃຄເລີຍ ເພາະເຮົາຮູ້ແລ້ວວ່າກຳທັງຫຼາຍຄືການກະທຳ ທຳຮ້າຍຜູ້ອື່ນກໍເໝືອນກັບທຳຮ້າຍຕົວເອງ ແມ່ນບໍ່ຊັ້ນ? ຈັ່ງຊັ້ນຕົວະ ມັນກໍບໍ່ເຮັດ ມັນກໍເປັນເມດຕາ ຊ່ອຍເຫຼືອແບ່ງປັນສາລະພັດຕ່າງໆນານາ. ເມື່ອເກົ້າຢ່າງນີ້ເຕັມທີ່ແລ້ວ ຮູ້ຈັກບໍ່ນີ້? ມັນບໍ່ອຶດແລ້ວ ມັນກໍບໍ່ຢາກ ມັນກໍເປັນອຸເບກຂາຫັ້ນຕົວະ. ທານ ສິນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ລົງສຸດທ້າຍອຸເບກຂາແມ່ນບໍ່? ວາງຈິດເປັນກາງໃນສິ່ງທັງຫຼາຍທັງປວງນະ. ຄືພວກເຮົາລະເຮັດໄປເລື້ອຍໆ ເຮົາເຮັດບຸນມາມາກແລ້ວ ມັນທັງຊິສະທ້ອນຄືນມາຫາຕົວເອງດອກ ກູເຮັດໄປເຮັດຫຍັງ ໃນເມື່ອກູບໍ່ຢາກໄດ້ ມັນວາງດອກເວີຍ ແມ່ນບໍ່ລະ? ເອີ້ນວ່າບໍ່ອຶດບໍ່ຢາກ. ຖ້າມັນອຶດມັນຢາກຄືຫຍັງນີ້ເດ້ ເນາະ. ພວກເຈົ້າເຄີຍຢາກກິນໝາກມ່ວງເຂົາບໍ່? ບໍ່ຕ້ອງເອົາໄກດອກນາ ຕອນເຈົ້າຂອງມີອາກລາກນີ້ສອງສາມຕົ້ນນີ້ ເຮີ້ຍ ບໍ່ແຊບ ບໍ່ແຊບ ຂອງເຈົ້າຂອງນີ້ເນາະ. ແລ້ວຂອງຜູ້ອື່ນ ໂອ້ຍ ຢາກຄືຫຍັງນີ້ ຈັກເປັນອີ່ຫຍັງກະດອກກະເດຍເນາະ. ແມ່ນວ່າຕາສິນ ຕາສິນຊິໄປເກີດເປັນແມງມຸມຫຼືຂີ້ເຂັບ ນັ້ນແຫຼະ ຖາມຕົວເອງ. ຊັບສົມບັດທັງຫຼາຍທັງປວງ ເຮົາຊິໃຊ້ຄືນແກ່ໂລກບໍ່? ສິ່ງທີ່ສຳຄັນສູງສຸດໃນຊີວິດຂອງມະນຸດ ຂອງສັດທັງຫຼາຍທີ່ເກີດມາ ອາຫານ, ຢາຮັກສາໂລກ, ເຄື່ອງນຸ່ງຫຸ່ມ, ທີ່ຢູ່ອາໄສ, ປັດໄຈສີ່ເປັນເຄື່ອງອາໄສຂອງສັດທັງຫຼາຍ ພໍລ້ຽງຊີບໄປພຽງແຄ່ລໍວັນຕາຍ. ອັນອື່ນເປັນຂອງຫຼອກລວງເບິດ. ຍົດຖາບັນດາສັກເປັນຂອງຫຼອກລວງ ທຳໃຫ້ທຳຮ້າຍທຳລາຍເຊິ່ງກັນແລະກັນ. ການທຳຮ້າຍທຳລາຍຜູ້ອື່ນຄືການທຳຮ້າຍທຳລາຍຕົວເອງ. ເຫັນບໍ່ນີ້? ຍົດຖາບັນດາສັກ, ລາບຍົດສັນລະເສີນ ເນຍ ພວກນີ້ ພວກນີ້ເປັນຂອງຫຼອກ. ມຶງຊິໃຫຍ່ສ່ຳໃດ ມັນກໍກິນເຂົ້າແມງຄືເກົ່າ ຕົວໃຜກໍເລີຍເນາະ ແມ່ນບໍ່ລະ? ທົ່ວໂລກເຂົາວ່າປະທານາທິບໍດີໃຫຍ່ ເຂົາວ່ານາຍົກໃຫຍ່ ກໍເຫັນກິນເຂົ້າຢູ່ເດ້ລະ ນະ. ມັນບໍ່ໄດ້ກິນກ້ອນຫີນເດ້ ແມ່ນວ່າຊັ້ນ ມັນກໍກິນເຂົ້າຄືເກົ່າຕົວະ. ນີ້ແຫຼະຈັ່ງວ່າອາຫານສຳຄັນທີ່ສຸດ. ມັນກໍກິນເຂົ້າກິນນ້ຳຄືກັນຕົວະ. ນັກວິທະຍາສາດມັນຜະລິດເຄື່ອງນັ້ນເຄື່ອງນີ້ ຄິດຄົ້ນນັ້ນຄິດຄົ້ນນີ້ ມັນເປັນແມ່ ມັນເປັນຫຍັງ ມັນຈັ່ງບໍ່ຄິດຄົ້ນເຄື່ອງປ້ອງກັນແກ່ ການເຈັບ ການຕາຍ ແມ່ນບໍ່ລະ? ມັນໄປຄິດຄົ້ນແມ່ງຫຍັງ ຕັ້ງແຕ່ລະເບີດປະລະມະນູນິວເຄລຍມາຂ້າຄົນຢູ່ຫັ້ນ. ໂອ້ຍ ລູກເຂົາອີຫ່ານີ້ ມຶງສັນດານປຶກ ຈັ່ງຊັ້ນແຫຼ້ວ. ມັນເປັນຫຍັງມັນຄືບໍ່ຄິດຄົ້ນເຄື່ອງປ້ອງກັນປ່ວຍ ປ້ອງກັນຕາຍ ແມ່ນບໍ່ລະ? ແລ້ວສ້າງຍານອະວະກາດໄປໃນທີ່ໄກໆ ມັນຄືບໍ່ສ້າງຂີ່ໜີປ້ອງກັນຄວາມຕາຍເດ້ເນາະ? ມັນຄິດອອກຫາແມ່ມັນຫຍັງ ແຕ່ຍັງມາຂ້າກັນແທ້ ແມ່ນບໍ່ຊັ້ນ? ປືນລຸ້ນນັ້ນລຸ້ນນີ້ ໂອ້ຍ ສາລະພັດ. ນັ້ນແຫຼະ ນັກກົດໝາຍ ມັນເປັນແມ່ມັນຫຍັງຄືບໍ່ອອກກົດໝາຍວ່າຜູ້ໃດກະທຳຕາມກົດນີ້ ຈະໄດ້ຮັບການງົດເວັ້ນຈາກຄວາມປ່ວຍ, ຄວາມແກ່ ແລະ ຄວາມຕາຍ. ມັນຄືບໍ່ພາກັນອອກແດ່ທົ່ວໂລກນີ້ແໝເນາະ. ລູກເຂົາອີຫ່າກົດໝາຍນີ້ກໍເລີຍ ມີແຕ່ໄວ້ແຕ່ມາບັງຄັບຂົ່ມເຫງໃຈກັນ ແມ່ນບໍ່ຊັ້ນ? ກົດໝາຍມັນກໍຈັດການໄດ້ແຕ່ກັບຄົນທຸກເທົ່ານັ້ນແຫຼະ ມັນບໍ່ໄດ້ຈັດການຄົນລວຍໄດ້ດອກ ໝາສີແມ່ມຶງນີ້ເນາະ. ອອກມາຫາໂຄດພໍ່ໂຄດແມ່ ມຶງອອກມາຫາຈັບໄດ້ ທຳໂທດໄດ້ສະເພາະຄົນຈົນໆ. ຕັດໄມ້ມາເຜົາຖ່ານ ຈັບ, ຈູດເຟືອງນຳນາ ຈັບ, ຜິດກົດໝາຍ ຫັ້ນວ່າ ກົດໝາຍທີ່ໝາສີແມ່ມຶງນີ້ເນາະ. ໂຮງງານບຶ້ມໆຢູ່ຕະຫຼອດປີ ເປັນ 10 ປີ 20 ປີ ເຜົາເຟືອງໜ້ອຍໆ ຊິໄປຈັບເຂົາ. ໂອ້ຍ ລູກເຂົາອີຫ່າໝາສີແມ່ມຶງນີ້ເນາະ ແມ່ນບໍ່ລະ? ມັນຄືບໍ່ພາກັນອອກມາດຕາຫ້າມປ່ວຍ ແລະ ຫ້າມຕາຍນານີ້ ຄືບໍ່ມີເອົາເນາະ? ຕຳຫຼວດໝູ່ນັ້ນ ມັນເປັນແມ່ງຍັງບໍ່ຈັບຄວາມຕາຍໄວ້ ບໍ່ໃຫ້ຜູ້ໃດຕາຍ. ຕຳຫຼວດກໍດີ ໂອ້ຍ ພານແມ່ງໄປເບິດເດ້ບາດນີ້ເນາະ. ມາຫາຈັບກິນບີແມ່ງ ແຕ່ຄົນທຸກໆຍາກໆ. ພວກສູກັນເອງ ສູຄືບໍ່ພາກັນຈັບກັນເອງນະ ພວກໂຈນໃນຄາບເຄື່ອງແບບ ແມ່ນບໍ່ລະ? ໂຈນຖືກກົດໝາຍເນາະ ພວກນີ້. ເຮົາວ່າຕຳຫຼວດດີໆກໍມີຢູ່ນະ ເຂົາວ່າ. ບໍ່ ກູເຄີຍພໍ້ຕັ້ງແຕ່ເລວໆທັງນັ້ນເລີຍ. ຖ້າກູເກີດມາ ກູບໍ່ພໍ້ຜູ້ດີຈັກເທື່ອ. ແຕ່ພໍ່ກູເອງເປັນຕຳຫຼວດກໍກິນແຕ່ເຫຼົ້າ. ກູຊິໃຫ້ສູ່ຜູ້ອື່ນດີມາແຕ່ທາງໃດ? ພຸ້ນໄປຫາຂູດເງິນເຂົາມາກິນເຫຼົ້າລະ. ແນ່ ຈັ່ງຊັ້ນແຫຼ້ວ. ກໍຄວາມຈິງກໍເປັນຈັ່ງຊີ້. ແຕ່ພໍ່ກູເປັນຕຳຫຼວດກໍຫາຂູດຄົນແຕ່ກິນແຕ່ເຫຼົ້າແໝເນາະ. ຈັ່ງຊັ້ນແຫຼ້ວ ຕົວເຮົາເອງກໍພໍ້ແຕ່ແນວນັ້ນຄືກັນເດ້ບາດນີ້. ໂອ້ຍ ແຕ່ຢູ່ເຮືອນກໍພໍ້ແບບນັ້ນ. ຈັ່ງຊັ້ນແຫຼ້ວ ຈັບເຂົາຢູ່ ຫັ້ນປ່ອຍ ເອົາມາ 80 ບາດ. ແຕ່ກີ້ມັນບໍ່ໄດ້ແພງປານໃດດອກ ບໍ່ເອົາຫຼາຍດອກ ບໍ່ຄືຊຸມື້ນີ້. ນັ້ນແຫຼະ ຕຳຫຼວດກໍຄືບໍ່ເຮັດ ຈັບອັນບໍ່ໃຫ້ຕາຍແໝເນາະ. ສັດແມ່ງເບິດ. ຄູທາງໂລກກໍຄືກັນ ເປັນຫຍັງບໍ່ສອນວິຊາບໍ່ໃຫ້ຕາຍແດ່ ແມ່ນບໍ່ຊັ້ນ? ຈັ່ງຊັ້ນແລ້ວ ທະຫານກໍຄືບໍ່ລົບກັບຄວາມຕາຍແດ່ເນາະ. ແລະ ວິຊາທາງໂລກລ້ວນແລ້ວແຕ່ສອນກັນໃຫ້ເຫັນແກ່ຕົວ ສອນກັນໃຫ້ທຳລາຍເຊິ່ງກັນແລະກັນ. ວິຊາທາງໂລກບໍ່ອາດສາມາດແກ້ບັນຫາໂລກໄດ້ເລີຍ ບໍ່ອາດສາມາດທີ່ເຮັດໃຫ້ຄົນເຂົ້າເຖິງທີ່ສຸດແຫ່ງຄວາມທຸກໄດ້ເລີຍ ບໍ່ອາດສາມາດເຮັດໃຫ້ຄົນບໍ່ກັບມາເກີດໄດ້ ມີແຕ່ວິຊາທາງທຳເທົ່ານັ້ນ ມີພະພຸດທະເຈົ້າຜູ້ດຽວເທົ່ານັ້ນ. ເຂົ້າໃຈບໍ່ລະ? ພະພຸດທະເຈົ້າຜູ້ດຽວເທົ່ານັ້ນເດ້ ທີ່ສອນໃຫ້ເຮົາອອກຈາກການວຽນວ່າຍຕາຍເກີດ ສອນໃຫ້ພວກເຮົາພົ້ນອອກຈາກຄວາມທຸກໄດ້ເລີຍ ເທົ່ານັ້ນເດ້. ນອກນັ້ນບໍ່ມີ ມີແຕ່ກິນກັນເນາະ. ນັ້ນແຫຼ້ວ ຄິດເບິ່ງເດີ ໃນຄຳວ່າສີ່ອະສົງໄຂແສນກັບນີ້ ມີພະພຸດທະເຈົ້າເກີດມາຈັກອົງ ຈື່ໄດ້ບໍ່? ມີພະພຸດທະເຈົ້າຈັກອົງເດີ? ເອົາໄລ່ເບິ່ງດູ ພະພຸດທະເຈົ້າ 28 ອົງທີ່ເຮົາທ່ອງກັນ ໄລ່ໄປທີ່ຕັນຫັງກະໂຣນີ້ ນີ້ທີ່ເປັນພຸດທະທຳນາຍພະພຸດທະເຈົ້າເຮົາແມ່ນບໍ່? ໄລ່ມາທີ່ເທົ່າໃດ? 25 ອົງເດ້. ສີ່ອະສົງໄຂຂະໜາດນັບບໍ່ໄດ້. ຄິດເບິ່ງເດີ ຄົນຕອນນີ້ບັກຫຼາຍໆນີ້ 7000 8000 7000 ກວ່າລ້ານຄົນນີ້. ໃນ 7000 ກວ່າລ້ານຄົນນີ້ ແຄ່ນີ້ກໍມີພຸດທະເຈົ້າຜູ້ດຽວໄດ້ສອນ ເປັນຕາງຶດບໍ່ລະ? ຕັ້ງແຕ່ພະຕັນຫັງ ພະທີປັງກອນເນາະ ທີປັງກະໂລ ມະຫາວີໂຣ ເມທັງກະໂລ ມະຫາເຈົ້າ ໂສສະນັງກະໂລ ລະກະຕິໂລ ບັງກະຕິ ໄລ່ມາເບິ່ງເດີ ແຄ່ 24 ພະອົງ 25 ກັບພະອົງເອງເດ້. ນັ້ນ ສີ່ອະສົງໄຂແສນກັບ ມີພຸດທະເຈົ້າ 25 ພະອົງ. ເລີຍນັ້ນໄປອີກເດ້ ບາດນີ້ ແມ່ນບໍ່ຊັ້ນ? ບໍ່ທຳມະດາເດ້ ກວ່າຊິເປັນພະພຸດທະເຈົ້າຂຶ້ນມາໄດ້ແຕ່ລະພະອົງ ພະອົງນີ້ເນາະ. ນັ້ນແຫຼະ ເບິ່ງຜູ້ໃດເປັນຜູ້ທຳນາຍພະພຸດທະເຈົ້າໂຄດົມ ພະພຸດທະເຈົ້າເຮົາຊັ້ນບາດນີ້ ແມ່ນບໍ່ລະ? ຕັ້ງແຕ່ສຸເມທະດາບົດພຸ້ນ ແມ່ນບໍ່? ແມ່ນໃຜທຳນາຍ? ແມ່ນໃຜແທັກຊີ? ພະທີປັງກອນ ກໍໄລ່ມາເບິ່ງຕິ ຈະວ່າເພິ່ນມາສຳເລັດນີ້ ນັ້ນຂະໜາດສີ່ອະສົງໄຂມີພຸດທະເຈົ້າຜູ້ດຽວ ເປັນຕາງຶດບໍ່ລະ? ນັ້ນແຫຼ້ວ ພວກເຮົາຊິໄປຫາອີກ ຈັກຫາຄົນອີກເທົ່າໃດ ຈຶ່ງຈະມີບຸກຄົນທີ່ເສຍສະຫຼະເພື່ອຜູ້ອື່ນໄດ້? ເຂົ້າໃຈບໍ່ນີ້? ຈະຫາຄົນອີກຈຳນວນເທົ່າໃດ? ມັນເທົ່າໃດ? ມັນນັບບໍ່ໄດ້ເດ້. ຈຶ່ງມີພະພຸດທະເຈົ້າໂຄດົມເຮົາມານີ້ ນັ້ນແຫຼະ. ເບິ່ງເພິ່ນບຳເພັນບາລະມີມາບາດນີ້ ຜ່ານພຸດທະເຈົ້າຈັກອົງ? 24 ແມ່ນບໍ່? ຕັ້ງແຕ່ພະທີປັງກອນມາພຸ້ນເນາະ ແມ່ນບໍ່? ແມ່ນບໍ່? ແມ່ນຕົວະເນາະ ບໍ່ແມ່ນພະຕັນຫັງກອນເດ້ ພະທີປັງກອນ ທີປັງກະໂລ ບໍ່ແມ່ນບໍ່? ນັ້ນແຫຼະ ອັນນັ້ນໝາຍເຖິງທີ່ເພິ່ນເປັນຫຍັງຄືເອົາຂຶ້ນຕົ້ນຂຶ້ນໜ້າ ເພາະມີຄວາມກ່ຽວຂ້ອງກັນ ເພິ່ນເລີຍເອົາຂຶ້ນໜ້າ. ຊັ້ນແຫຼະ ຄືເຮົາເອົາພະໂມລີມິງ ລັດຕະນະໂມລີຂຶ້ນໜ້າ ມີຄວາມກ່ຽວຂ້ອງກັນ ເຮົາເລີ່ມຕົ້ນຈາກພະອົງນັ້ນ ເພິ່ນກໍເລີ່ມຕົ້ນຈາກອີກພຸ້ນຂອງພຸດທະເຈົ້າອົງນັ້ນ ພະຫຍັງລະ? ເອົາ ກູເວົ້າດູໆຢູ່ ກໍຍັງບໍ່ຈື່. ໂອ້ຍ ປານນັ້ນຊິໄປນິບພານຊັ້ນ ບັກຫ່າເອີຍ. ອົງແລກທີ່ເພິ່ນປາດຖະໜາ ຮຽກວ່າເປັນປະຖົມຂອງເພິ່ນ ພະປຸຣານະທີປັງກະໂລ ປູ້ນ ຕາເພິ່ນເປັນນາງວິສຸດທິດາອີ່ຫຍັງ ເປັນນ້ອງພະພຸດທະເຈົ້າສ່ຳຕົວນັ້ນນະ ຢາກວ່າລະບາດ ນັ້ນແຫຼະ ຄຳວ່າປະຖົມຂອງພະພຸດທະເຈົ້າເຮົາ ອົງປະຖົມເບິ່ງໃດກໍຫາບໍ່ເຫັນດອກ ໄກປານນີ້ແລ້ວ ເປັນກຸສະໂລບາຍຂອງການສອນຂອງເພິ່ນຊື່ໆດອກ ວ່າຄົນເຮົາວ່າແຕ່ອີ່ຫຍັງຂຶ້ນ ຢາກເປັນລຸ້ນແລກໂລດເນາະ. ໃຜພາວ່າອົງປະຖົມ ພະພຸດທະເຈົ້າອົງປະຖົມເກັ່ງກວ່າໝູ່ເລີຍ. ພະພຸດທະເຈົ້າຍ່ອມສະເໝີດ້ວຍພະພຸດທະເຈົ້າ ບໍ່ມີເຫຼື່ອມລ້ຳຕ່ຳສູງ ສະເໝີກັນເບິດ. ແລ້ວຊິໄປຫາອົງປະຖົມຂອງໂລກຂອງຈັກກະວານຢູ່ນີ້ ມັນຫາບໍ່ເຫັນ ມັນໄກເກີນ. ພະພຸດທະໂຄດົມກໍບໍ່ໄດ້ເຄີຍເວົ້າເລື່ອງພະອົງປະຖົມ ເຂົ້າໃຈບໍ່ລະ? ບໍ່ເຄີຍເວົ້າ. ນີ້ຖືວ່າ ໂອ້ຍ ຫາຕົ້ນໄມ່ໄດ້ ຫາປາຍໄມ່ມີ ຈັກຊິເອົາຕົວໃດເປັນຕົວຕັ້ງ. ຖ້າແມ່ນປະຖົມແຫ່ງຄວາມປາດຖະໜານັ້ນ ມີຢູ່ ເວົ້າໄດ້ຢູ່ ອັນນັ້ນແມ່ນບໍ່ຊັ້ນ? ເໝືອນກັບວ່າປະຖົມມະກັບ ປະຖົມກັບນີ້ຄືໃຜ? ພະກະກຸສັນໂທ ພະໂກນາຄຳມະສະ ພະກັດສະປະ ແລ້ວກໍພະພຸດທະເຈົ້າໂຄຕະມະເຮົານີ້ ຈັ່ງຊີ້ອະລິຍະ ກໍຈົບໃນກັບນີ້ ພັດທະລະກັບນີ້ ມີຫ້າອົງໜຶ່ງເດ້ນີ້. ເທົ່າໃດອະສົງໄຂ ນັບເອົາ. ປູ້ນ ກັບຂ້າງໜ້າເປັນສາລະມັນດະກັບພຸ້ນ ບາດນີ້ ຈັ່ງມີອີກ ພະພຸດທະເຈົ້າໄປອີກບາດນີ້ ນັ້ນລະ ຂະໜາດນັ້ນເດ້. ນັບປະມານບໍ່ໄດ້. ກໍຢາກຄາຍຄວາມສົງໄສຫຼາຍໆຄົນນຳແດ່ ຄຳວ່າພຸດທະເຈົ້າອົງປະຖົມເກັ່ງກວ່າໝູ່ ເຂົາວ່າ ບໍ່ແມ່ນເດີ. ພະພຸດທະເຈົ້າຍ່ອມສະເໝີດ້ວຍພຸດທະເຈົ້າ ບໍ່ມີອີ່ຫຍັງເຫຼື່ອມລ້ຳຕ່ຳສູງກວ່າກັນ. ເຖິງແມ່ນວ່າ ສັບພັນນະລັງສີຂອງພຸດທະເຈົ້າເຮົາອອກພຽງວາດຽວ ແຕ່ວ່າຖ້າພະອົງທ່ານຈັກປາດຖະໜາໃຫ້ໄປທົ່ວຈັກກະວານ ຫຼືແສນໂກດຈັກກະວານ ຫຼືຫາປະມານໄມ່ໄດ້ ກໍທຳໄດ້ສະເໝີກັນ. ພະມັງຄະລະພຸດທະເຈົ້າອອກໄດ້ 10,000 ໂຍດຈັ່ງຊີ້ ເຂົ້າໃຈບໍ່ລະ? ຖ້າຈະປາດຖະໜາໃຫ້ສັ້ນລົງກໍສັ້ນໄດ້ ຖ້າຈະປາດຖະໜາໃຫ້ໄປທົ່ວຈັກກະວານກໍທົ່ວໄດ້ ສະເໝີກັນ ສອນອະລິຍະສັດສີ່ ປະຕິດຈະສະມຸບບາດສະເໝີກັນ. ຫາຍສົງໄສຊະ ພວກເຈົ້າຢ່າເຂົ້າໃຈວ່າພະພຸດທະເຈົ້າອົງນັ້ນເກັ່ງກວ່າອົງນີ້ ເກັ່ງກວ່າຫຼາຍ. ຖ້າພະສົງຈັ່ງວ່າມີຄວາມສາມາດຕ່າງກັນຢູ່ ເປັນເອຕະທັກຄະ ເປັນຜູ້ເລີດສະເພາະທາງ. ແກ້ຫາຍ ຊິສົງໄສຕໍ່ໄປກໍແລ້ວແຕ່ ກໍໄປເກີດກັບຄວາມສົງໄສນັ້ນແຫຼະ. ພະພຸດທະເຈົ້າອົງປະຖົມເກັ່ງກວ່າໝູ່ວ່າຊັ້ນ ເຂົາເວົ້າກັນວ່າ ຖ້າພວກທ່ານຍັງມີສິ່ງໃດ ຍັງຍຶດຕິດສິ່ງໃດ ພວກທ່ານທັງຫຼາຍກໍຈະຕິດຢູ່ສິ່ງນັ້ນ ເກີດວຽນວ່າຍຕາຍເກີດຢູ່ກັບສິ່ງທີ່ພວກທ່ານມີນັ້ນແຫຼະ. ມີຫຍັງ? ມີອົງປະຖົມ. ແລ້ວກໍເຂົ້າໃຈວ່າເກັ່ງ ເຂົ້າໃຈວ່າແບບນັ້ນແບບນີ້ ພວກເຈົ້າກໍຄາຢູ່ຫັ້ນເດ້. ພຸດທະເຈົ້າເຮົາ ຖ້າຊິເວົ້າຕາມທີ່ເພິ່ນເວົ້າກັບພະອານົນວ່າ ປະມານການເວລາໄດ້ບໍ່? ພຸດທະເຈົ້າລະລຶກໃນປຸບເພນິວາສານຸສະຕິຍານ ຫຼືລະລຶກອະດີດຕະຊາດຄືນຫຼັງ ຫາຕົ້ນບໍ່ໄດ້ ເພິ່ນຕ້ອງຄືນມາ ເຫັນບໍ່ນີ້? ຮ້ອຍອະສົງໄຂ ພັນອະສົງໄຂ ແສນອະສົງໄຂ ລ້ານອະສົງໄຂ ເພິ່ນໄລ່ຂຶ້ນໄປ ມັນບໍ່ມີໝ່ອງຈົບ ເພິ່ນກໍເລີຍວ່າຫາຕົ້ນບໍ່ໄດ້ ຫາປາຍບໍ່ມີອີກ ເພິ່ນກໍເລີຍຕ້ອງຢູ່ໃນປັດຈຸບັນແຫຼະ. ຢ່າພາກັນຕື່ນເຕັ້ນ ແຕ່ວ່າອົງປະຖົມເກັ່ງກວ່າໝູ່ຫຼາຍ ພຸດທະເຈົ້າສະເໝີກັນເບິດ ອົງໃດກໍຊ່າງທໍ່ກັນເລີຍ. ນັ້ນແຫຼະ ຄົນນີ້ມັນເປັນບ້ານຳລຸ້ນແລກເນາະ. ພວກເຈົ້າຮູ້ຈັກບໍ່ ລຸ້ນແລກວ່າຊິຟ້າມາໄດ້ ອັນສົມມຸດເອົາ ຄືຈັ່ງຫຼວງປູ່ຄູລຸ້ນແລກຈັ່ງຊີ້ ບໍ່ມີຜູ້ໃດສົນໃຈເພິ່ນເດ້ນັ້ນ ເນາະ ຈົນວ່າເພິ່ນໄປຫວ່ານລົງນ້ຳ. ພໍແຕ່ເພິ່ນດັງຂຶ້ນມາແລ້ວ ນຳຫາລຸ້ນແລກເດ້ ກູກໍລຸ້ນແລກ ຜູ້ນີ້ກໍສິດລຸ້ນແລກ ຜູ້ນີ້ສິດລຸ້ນແລກ ມີແຕ່ໄລ່ເພິ່ນເບິດນັ້ນແຫຼະ ລຸ້ນແລກເນາະ. ພໍແຕ່ເພິ່ນຕາຍແລ້ວ ເບິ່ຍ ອ້າງໂລດວ່າລຸ້ນແລກ ຈັ່ງຊັ້ນແລ້ວ ບໍ່ມີລຸ້ນຫຍັງດອກ ໃຫ້ພາກັນວາງຊະ ໃນຄວາມເຫັນຕ່າງໆ ວ່າອົງນັ້ນເກັ່ງ ອົງນີ້ເກັ່ງ. ບາດນີ້ພະພຸດທະເຈົ້າກໍລະອາສະວະໄດ້ສະເໝີກັນກັບພະສົງນີ້ແຫຼະ ແມ່ນບໍ່ລະບາດນີ້? ໂຕສະເໝີກັນ ນິບພານແລ້ວບໍ່ມີຜູ້ໃດສູງຜູ້ໃດຕ່ຳເດ້. ບໍ່ມີວ່າຜູ້ໃດໃຫຍ່ເດ້ ຮູ້ຈັກບໍ່? ເຫຼືອແຕ່ສົມມຸດເທົ່ານັ້ນເດ້. ເວລາເພິ່ນສະແດງສົມມຸດໃຫ້ເຮົາເບິ່ງ ເພິ່ນກໍສະແດງ ເພາະວ່າໂລກຕ້ອງອາໄສສົມມຸດສາກ່ອນ ຈຶ່ງກວ່າຊິເຂົ້າເຖິງວິມຸດ. ຖ້າແຕ່ວິມຸດກັບວິມຸດກັນເລີຍນັ້ນ ຄົນທັງຫຼາຍຊິບໍ່ເຄົາລົບນັບຖືກັນ ຈັກວ່າລະ? ນັ້ນແຫຼ້ວ ໂອ້ ເວົ້າເລີຍເຖີດໄປລະບາດນີ້. ຕັ້ງແຕ່ບໍ່ເອີ່ຍຊື່ພະພຸດທະເຈົ້າທີ່ເຮົາເຄີຍບວດນຳເພິ່ນ 3,584,392 ພະພຸດທະເຈົ້າ ອັນນີ້ເຄີຍບວດ ບວດໂດຍເອຫິພິກຂຸເດ້ ເທີຈົ່ງເປັນພິກຂຸມາເຖີດ ທຳອັນເຮົາໄດ້ກ່າວດີແລ້ວ. ນີ້ເຄີຍບວດ ມັນຍັງມານັ່ງເປັນບ້າເວົ້າຢູ່ດຽວນີ້ຢູ່ ຮູ້ຈັກບໍ່ລະ? 3 ລ້ານກວ່າ ພວກເຈົ້າຮອດບໍ່ຮູ້ຈັກຊ້ຳ ຈັກມີບໍ່ມີດຽວນີ້ເນາະ ພາກັນຄິດຢູ່ດຽວນີ້ກໍດີ. ເຮົາຮູ້ຈັກຮອດພຸ້ນແລ້ວນັ້ນ ແລ້ວທີ່ເຮົາບໍ່ເອີ່ຍຊື່ມານີ້ ໂອ້ຍ ນັບປະມານບໍ່ໄດ້ເດ້. 3 ລ້ານໂກດບວກ 500,000 ໂກດບວກ ພຸ້ນນະ ແຕ່ເຮົາເກີດມານີ້. ແຕ່ໄດ້ບວດກັບພະພຸດທະເຈົ້າທຸກພະອົງ ແຕ່ຫັງບວດປາຍ ພະໂຄດົມເຮົາບວດປາຍສາສະໜາ ເອີ້ນວ່າບວດປາຍສາສະໜາ ບໍ່ແມ່ນຫາກະບວດເດ້ ບວດແຕ່ດົນຄັກແລ້ວ. ເອີ້ນບວດປາຍສາສະໜາ ບໍ່ແມ່ນຫາກະບວດດຽວນີ້ເດ້ ບວດແຕ່ດົນຄັກແລ້ວ ຈັກວ່າລະ? ຈັ່ງຊັ້ນແຫຼ້ວ ແຕ່ວ່າພວກເຮົານີ້ບໍ່ທັນໄດ້ຮູ້ຈັກຮອດຕົນເອງຢູ່ເນາະ. ແທັກຊີ ມຶງມາແຕ່ໃສ? ນະລົກບໍ? ຕາສິນມາຈາກໃສ? ເປລດກັບສັດນະລົກ ເດຍລະສານ ໄປຈັ່ງຊັ້ນເດ້ເນາະ. ຮູ້ຈັກບໍ່ສ່ຳໜຶ່ງນີ້ກໍຄືຊິຕາຍ ຊິຕາຍເນາະ ເຮົາຮູ້ຈັກຫຼາຍປານນັ້ນກໍຍັງ ໂອ້ ມຶງມານັ່ງຫຍັງຢູ່ນີ້ຢູ່ເນາະ. ນັ້ນແຫຼະ ຄືນຕັນຫາ ຄືນອຸປາທານ ຄືນຊັບສົມບັດທັງຫຼາຍແກ່ໂລກຊະ. ຢ່າຢາກໄດ້ ຢາກດີ ຢາກມີ ຢາກເປັນ ແຕ່ວ່າໃຫ້ຮູ້ຈັກຄຳວ່າມັດຊິມາປະຕິປະທາໃນການໃຊ້ຊີວິດ ລ້ຽງຊີບແບບໃດ ພາສາຫາກິນຊ່ຳຕາຍໜຶ່ງດອກ ພວກເຈົ້າເອີຍ. ຢ່າອ້າງແຕ່ວ່າບໍ່ມີເວລາມາຟັງທຳ ມາປະຕິບັດທຳຫຼາຍ ບາດເກີດອຸບັດຕິເຫດລົດຊົນກັນໂຕມເຂົ້າຫັ້ນ ມັນຄືແລ່ນເຂົ້າໂລງບານໂລດ. ໂອ້ຍ ດຽວໄປເຮັດວຽກອັນນັ້ນແລ້ວກ່ອນຈັ່ງຊິເຂົ້າດອກ ຄືບໍ່ພາກັນວ່າເນາະ. ອີ່ຫຼີເດ້ນີ້. ເຮົາເບິ່ງໆ ໂອ້ຍ ກະສຽນກ່ອນວ່າຊັ້ນ ຕາຍກ່ອນກະສຽນກໍມີ. ອັນນັ້ນອັນນີ້ກ່ອນ ໂອ້ຍ ແຍ່ງມັນມາແດ່ ແມ່ນບໍ່ຊັ້ນ? ນັ້ນແຫຼະ ສົມບັດທັງຫຼາຍມັນມີຄ່າແກ່ໂລກ ແລ້ວຄົນກໍວຽນວ່າຍຕາຍເກີດ ເພາະວ່າພວກເຈົ້າເຫັນຄ່າຂອງສິ່ງເຫຼົ່ານັ້ນ ພວກເຈົ້າບໍ່ເຫັນຄ່າຂອງໃຈຕົວເອງ. ເຮັດອີ່ຫຍັງ ເຮັດອີ່ຫຍັງຕ່າງໆ ໄດ້ແຕ່ຄວາມເຫັນແກ່ຕົວລະພາເຮັດ ແຕ່ວ່າຄວາມສະຫຼະຄວາມເຫັນແກ່ຕົວອອກ ຫາຍາກເດ້. ແຕ່ຊວນມາວັດນີ້ຍາກເບິດ ຂະໜາດບໍ່ມີແນວເຮັດກໍຍັງຄິດອອກເດ້. ເຮືອນກໍຮົກໂລດ 3 ມື້ກໍບໍ່ກວາດຈັກເທື່ອ 5 ມື້ບໍ່ກວາດຈັກເທື່ອ ບັດຊິພາຊວນມາວັດ ມັນຍັງຄິດພໍ້ໂລດແນວເຮັດ ມັນແປກປະຫຼາດບໍ່ລະ? ຈັ່ງຊັ້ນແຫຼະ ເຂົາວ່າ ໂອ້ຍ ມາເຮັດ ໄປວັດຈັກຄາວບໍ່ເຮົາ? ໂອ້ ຂ້ອຍຍາກໂລດ. ໂອ້ ດຽວ ອັນນັ້ນກໍບໍ່ທັນເຮັດ ອັນນີ້ກໍບໍ່ທັນໄດ້ເຮັດ ຕັ້ງແຕ່ບໍ່ມີເດ້. ຄືວ່ານີ້ ຜູ້ໜຶ່ງມາຊື້ຂອງຢູ່ນຳຕະຫຼາດນີ້ ຊວນກັນ ໄປວັດຈັກຄາວບໍ່ເຮົາ? ໂອ້ຍ ຂ້ອຍຍາກຢູ່ນີ້ແໝ. ບາດອັນລົດໄປຊົນກັນຕູມ ຂາຫັກ ເຂົ້າໂລງບານຊ້ຳ ຄືບໍ່ໄປເຮັດອັນມັນຍາກສາກ່ອນ ຈັ່ງເຂົ້າໂລງບານເນາະ ແມ່ນບໍ່ຊັ້ນ? ເອົາ ຄິດເບິ່ງດີເດີ ພວກເຈົ້າຄິດທັນບໍ່ເດີ? ມັນກໍຍາກອັນນັ້ນ ຍາກອັນນີ້. ບາດປ່ວຍຈັ່ງຊີ້ແໝ ຄືບໍ່ເຮັດອັນແນວມັນຍາກສາກ່ອນຈັ່ງປ່ວຍ? ບາດລົດຊົນກັນແຂ້ງຂາຫັກ ຫົວແຕກ ຖືກຍິງ นู่ນນີ້ ຖືກໄຟໄໝ້ນ້ຳຮ້ອນລວກ ເຮັດອັນມັນຍາກສາກ່ອນ ຈັ່ງໄປໂລງບານເນາະ. ອັນຊະມັນຢູ່ດີໆ ເປັນປົກກະຕິ ບໍ່ຢາກມາເດ້. ຫາງຄົນຫູກໍບໍ່ມີແລ້ວ ຕາກໍຂ້າງດຽວບໍ່ແຮງແລ້ວຈັ່ງມາເນາະ. ຮ່າງກາຍກໍຕຸກຕັກ ຕຸກຕັກ ຍາມຍ່າງກໍໄດ້ ໂອ້ຍ ດຽງດ່າງ ດຽງດ່າງມາແໝ. ຮູ້ຈັກຕຸກຕັກ ຕຸກຕັກບໍ່ດຽວນີ້? ສາມຂາສີ່ຂາເປັນລໍ້ໄປແລ້ວກໍມີ ເພື່ອຊິມາໄດ້. ຫາຄົນຊິຕາຍແລ້ວກໍມີ. ມັນຊິໄປຟັງເຂົ້າໃຈງ່າຍປານນັ້ນບໍ? ນັ້ນແຫຼະ. ແຕ່ກໍປານນັ້ນ ປານນັ້ນຂະໜາດນັ້ນ ທຳມະຍັງສາມາດແກ້ໄດ້ເດ້. ຄົນທີ່ບໍ່ເຄີຍໄດ້ຍິນໄດ້ຟັງທຳຈັກເທື່ອ ເວລາປ່ວຍນັ້ນແຫຼະ ຄືບອກແຕ່ລະຄົນໄວ້ ປ່ວຍໄປບໍ່ໄດ້ແລ້ວ ຊ່ອຍເຫຼືອຕົວເອງບໍ່ໄດ້ແລ້ວ ຄົນດູແລຄົນປ່ວຍ ເອົາທຳມະນັ້ນລະເດີ ເອົາທຳຫຼວງພໍ່ນີ້ມັນຈັ່ງສະໃຈຄັກເນາະ. ເຂົາດຽວກໍດ່າລູກເຂົາ ອີຫ່າໝາສີແມ່ມຶງໂລດ ໃຫ້ມັນສູນຂຶ້ນມາໂລດ. ຟັງທຳມະອັນນີ້ ຟັງໄປເລື້ອຍ ຟັງໄປເລື້ອຍ ແມ່ນບໍ່ຢາກຟັງກໍຊ່າງ ເປີດຍັດຢຽດໃສ່ຫູໄວ້ຫັ້ນ ມັນໄປໃສບໍ່ໄດ້ແລ້ວລະ ແມ່ນບໍ່ຊັ້ນ? ມັນປ່ວຍ ແຕ່ຊ່ອຍຕົວເອງກໍຊ່ອຍບໍ່ໄດ້ແລ້ວຕົວະ ຊ່ອຍທັງຈິດທັງໃຈຕົວເອງ ຕົວເອງເດ້ ບາດນີ້ຈັ່ງຊິຊ່ອຍຕົວເອງໄດ້. ຄວາມເຈັບປວດນີ້ບໍ່ມີຜູ້ໃດຮອງຮັບກັນໄດ້ ມີແຕ່ຄວາມວາງຈິດວາງໃຈເທົ່ານັ້ນ ໃນຕົນເອງເທົ່ານັ້ນ ແມ່ນບໍ່ລະ? ເມື່ອຟັງທຳມະແລ້ວ ຈິດມັນກໍເລີ່ມເຂົ້າໃຈທຳເອງແຫຼະ ເຂົ້າໃຈຄວາມຈິງທີ່ເຈົ້າຂອງເປັນມາ. ຟັງໄປຟັງມາມັນນ້ອມ ມັນຮັບ ມັນເຫັນຄວາມຈິງທີ່ຕົວເອງເຮັດມາ. ຄືພວກເຈົ້າທຳບຸນແລກຂອງນັ້ນແຫຼະ ແມ່ນວ່າຊັ້ນ ໄປທຳບຸນວ່າຊັ້ນ ພຸ້ນໄປຂໍຕະພຶດຕະພື ບາງຄົນບໍ່ໄດ້ທຳອີ່ຫຍັງເລີຍ ຈຸດທູບຈຸດທຽນຊື່ໆ ຂໍເອົາວ່າຊັ້ນ ກັບພະພຸດທະຮູບອັນນັ້ນ. ບາງຄົນກໍຂໍນຳສານຫຼັກເມືອງເສົາໄມ້ອັນນັ້ນແຫຼະເນາະ ຂໍນຳຊ້າງນຳສິງໂຕໄປທົ່ວທີບນັ້ນແຫຼະ ຂໍນຳງູນຳຍ່ຽວກ່ຽວກະປອມ ຂໍນຳຂີ້ຄັນຄາກໝູ່ນັ້ນແຫຼະ ແມ່ນບໍ່ຊັ້ນ? ຕາສິນກໍຂໍມາແລ້ວນຳຂີ້ຄັນຄາກ ຫງາຍທ້ອງຂຶ້ນມັນເປັນເລກ ໂອ້ຍ ມັນມີສະໝອງກໍເປັນຊັ້ນລະວະ ຊັ້ນລະ. ຄົນມັນໄປບໍ່ໄດ້ ຄົນປ່ວຍ ເປີດທຳມະໃຫ້ຟັງ ແມ່ນຊິຈົ່ມແນວໃດກໍຊ່າງ ຖ້າເກັ່ງຈິງຄືບໍ່ເຊົາເອົາເອງເນາະ ແມ່ນບໍ່ຊັ້ນ? ຊິຈົ່ມແນວໃດ ມຶງຊິເກັ່ງສ່ຳໃດລະວະ ມຶງເກັ່ງໄປຕາຍຄືເກົ່າຫັ້ນຕົວະ. ເປີດຢຽດໆໃສ່ໃນຫູນັ້ນ ເປີດໄປເປີດມາກໍຄ່ອຍທຸເລົາເບົາບາງລົງເອງດອກ. ຄ່ອຍຍອມຮັບຄວາມຈິງ ມັນຍອມຮັບຄວາມຈິງໄດ້ ເລີ່ມບັນເທົາຄວາມທຸກ ເລີ່ມບັນເທົາຄວາມທຸກໄດ້ແລ້ວ ເພິ່ນກໍສອນຢູ່ລົມຫາຍໃຈເດີ ຈັ່ງຊັ້ນຈັ່ງຊີ້. ຄົນຟັງທຳກ່ອນຕາຍນັ້ນນະ ກໍບໍ່ແມ່ນວ່າຊິຕາຍມື້ນັ້ນ ຟັງມື້ນັ້ນເດ້ ມັນຊິສູນເດ້ ແຕ່ມື້ດຽວນັ້ນນະ ຟັງໄປເລື້ອຍໆ ໃນສາກ່ອນລະເວີຍ. ພວກຕາຍກະທັນຫັນກໍຢ່າງໜຶ່ງເດ້ ແລ້ວປ່ວຍແລ້ວມັນບໍ່ມີແນວເຮັດແລ້ວ. ພວກມາດູແລຄົນປ່ວຍນີ້ ບີບຂາໃຫ້ກູແດ່ ກໍບີບ ກູຮ້ອນ ກໍເຮັດໃຫ້ນັ້ນນີ້ ກູໜາວ ເອົາໄປເອົາມາ ມັນລຳຄານ ເຮັດນຳ ເອົາທຳມະນັ້ນໂລດ ເຂົ້າໃຈບໍ່ລະ? ຊັ້ນກໍຕົບປາກໂລດ ເວົ້າດູຫຍັງຫຼາຍ ແຕ່ດຽວນີ້ຈັ່ງຊີ້ໂລດ. ຄົນເຂົ້າວັດເຂົ້າວາກໍຄືກັນ ບາງທີມັນລືມ ຫຼົງລືມສະຕິເດ້ ມັນເຈັບມັນປວດ. ຖ້າລູກເຕົ້າມີອັນປະຕິພານໄຫວພິບແດ່ ກໍປານນັ້ນວ່າເຂົ້າວັດເຂົ້າວາ ພວກເຈົ້າຄືບໍ່ພິຈາລະນາໃນສິ່ງທີ່ພະເພິ່ນສອນແດ່ ຈະມາໂອໂອເອເອອີ່ຫຍັງນີ້? ເພິ່ນຄືສອນຢູ່ ຜູ້ໃດກໍເກີດມາຕາຍເບິດ ໄດ້ສະຕິຄືນມາເດີ ຊິບອກໃຫ້. ສຳລັບຄົນທີ່ມີທຶນຢູ່ແລ້ວ ທຶນນີ້ຄືພວກເຮົາດຽວນີ້ແຫຼະ ມາຟັງໄວ້ແລ້ວ ຟັງໄວ້ແລ້ວ ແຕ່ບາງທີຖືກກິເລດຕັນຫາລາກອອກໄປສາກ່ອນເນາະ. ບາດນີ້ໄປອົກຫັກຜິດຫວັງເຈັບປວດຢ່າງໃຫຍ່ ເຈັບໃຈນີ້ແຫຼະ ອົກຫັກຜິດຫວັງນັ້ນນີ້ ຫຼືປ່ວຍຈັ່ງຊີ້ ຖ້າມີຜູ້ໃດຜູ້ໜຶ່ງເຕືອນສະຕິ ເຈົ້າຄືເຂົ້າວັດເຂົ້າວາຢູ່ ເຈົ້າຄືເປັນແນວນີ້ນະ ດຽວມັນກໍຟື້ນຄືນສະຕິມາເອງດອກນະ. ນັ້ນແຫຼະ ເຖິງວ່າດີທີ່ສຸດລະຄືເອົາທຳມະໃຫ້ນັ້ນແຫຼະ. ແລ້ວກໍຄົນຟັງທຳກ່ອນຕາຍ ຖ້າເຂົາທຳໄດ້ ຕາຍໃນລົມຫາຍໃຈໄດ້ ບໍ່ຄ່ອຍມາກັບມາເກີດດອກພວກນີ້. ສັງເກດເບິ່ງໂລດ ຜິວເຫຼືອງ ຈັບເບິ່ງກໍເປັນທຳມະດາ ຄືຄົນນອນຫຼັບນີ້ ນ້ຳໜອງ ນ້ຳເລືອດ ນ້ຳເນົ່າ ບໍ່ໄຫຼອອກຈາກຮູດັງ ບໍ່ອອກປາກ ບໍ່ອອກຫູ ບໍ່ອອກຕາ. ສັງເກດເບິ່ງເດີ ພວກເຮົາເຄີຍເຫັນຄົນຕາຍມາຫຼາຍແລ້ວ ດຳຄືມືຢູ່ ຫາງເທື່ອກໍເອົາບັກນຸ່ນຍັດໄວ້ ເພາະວ່ານ້ຳໜອງນ້ຳເນົ່າມັນປຸດຂຶ້ນມາແມ່ນບໍ່ຊັ້ນ? ອອກຈາກຕາมั่ງ ອອກຫູมั่ງ ອອກປາກมั่ງເດ້ ຟົດອອກປາກมั่ງເດ້. ຈັ່ງວ່າໄດ້ແລ້ວເນາະ ອັດໄວ້ກໍມີ. ແຕ່ວ່າຄົນຟັງທຳກ່ອນຕາຍແລ້ວ ຝຶກອານາປານະສະຕິໄປພ້ອມ ເວລາໃຈຊິຂາດສຸດທ້າຍປຶບ ມັນໃຄ່ຄວນພິຈາລະນາໃນທຳໂດຍໂຕຂອງມັນເອງ. ພວກນີ້ຊິຕາຍດ້ວຍຄວາມສະຫງົບ ຜິວພັນກໍຜ່ອງໃສອ່ອນນິ້ມດີ. ຜິວພັນຜ່ອງໃສອ່ອນນິ້ມ ນ້ຳໜອງນ້ຳເນົ່າຕ່າງໆຫັ້ນນະ ບໍ່ໄຫຼອອກຫູອອກປາກອອກຈະມູກ. ຄົນພວກນີ້ສ່ວນມາກໄປອະນາຄາມີ ເຂົ້າໃຈບໍ່ລະ? ຕັດສິນເລີຍວ່າອະລະຫັນເລີຍກໍມີ ກໍໄດ້ ກໍມີ. ຈັ່ງຊັ້ນແຫຼະ. ແລ້ວຈັ່ງວ່າມັນບໍ່ມີອີ່ຫຍັງຊິ ປອບປະໂລມກັນໄດ້ເທົ່າກັບທຳມະ. ທຳມະນີ້ແກ້ການເກີດການຕາຍໄດ້ ກໍເປັນຄວາມຈິງຂອງເຈົ້າຂອງເອງ, ແຕ່ວ່າເຈົ້າຂອງບໍ່ເຄີຍຝຶກຫັດສຶກສາມາແຕ່ນ້ອຍ ມັນຊິໄປຮັບອີ່ຫຍັງໄດ້ປານນັ້ນ. ແຕ່ວ່າຖ້າຟັງພະຄຸນນະສູດ ໃນພະຄຸນນະ ຄຳວ່າພະຄຸນນະກໍພະນັ້ນແຫຼະ ເພິ່ນປ່ວຍ ເປັນໂລກ ພຸດທະເຈົ້າໄປເອົາຜ້າຕົ້ມນ້ຳເຊັດ ເລີຍເກີດຄວາມຊຸ່ມເຢັນໃນຮ່າງກາຍ. ພະພຸດທະເຈົ້າກໍສອນສະແດງທຳໄປພ້ອມ ເຊັດໄປພ້ອມເດ້. ໃຄ່ຄວນຕິດຕາມທຳໄປນຳຕົວະບາດນີ້. ເພິ່ນເວົ້າຄວາມຈິງຂອງເພິ່ນຜູ້ເປັນຜູ້ປ່ວຍນັ້ນແຫຼະໃຫ້ຟັງ. ຫຼັງຈາກນັ້ນພະພຸດທະເຈົ້າສະເດັດເຖິງເຊຕະວັນຮຽບຮ້ອຍ ອີກບໍ່ນານກໍຕາຍ. ພະອານົນກໍບອກ ກໍຖາມ ກໍບອກນັ້ນແຫຼະ ພະຄຸນນະໄດ້ ຕອນນີ້ໄດ້ເສຍຊີວິດແລ້ວພະເຈົ້າຂ້າ ບໍ່ຮູ້ວ່າຄະຕິຂອງພະອານົນ ພະຄຸນນະໄປໃສ. ໂອ້ ເທີເປັນຜູ້ເຖິງທີ່ສຸດແຫ່ງພົມມະຈັນແລ້ວ ອະລະຫັນຕົວະ ຈັ່ງຊັ້ນແລ້ວ. ນາຍໂຈລະຄາດຂ້າຄົນມາຕະຫຼອດຕົວະ ນັ້ນກໍເລີຍ ພະສາລີບຸດຕົວະໄປເທດເອົາ ແນ່ ເທດເອົາມື້ດຽວນັ້ນເດ້. ແຕ່ວ່າພວກເຮົາເທດດົນໆແດ່ເດີ ເພາະມັນຫຍາບ. ພວກເຮົາມັນເປັນປະເພດຂີ້ສໍ້ຕໍແຫຼມາຕະຫຼອດ ມັນມັກໂກຫົກ ມັນມັກຫຼອກລວງຕົວເອງ ມັນເຂົ້າໃຈວ່າຕົວເອງດີມາຕະຫຼອດ ເຂົ້າໃຈບໍ່ລະ? ເລີຍຕ້ອງຟັງດົນໆແດ່ ຄືຕ້ອງຖາກເອົາດົນໆ ເພື່ອຊິຮອດແກ່ນມັນເນາະ. ຕະກີ້ເຂົາເຈົ້າບໍ່ໄດ້ຂີ້ສໍ້ຕໍແຫຼເດ້ ຄົນຕະກີ້ນະ ເປັນຄົນທີ່ຍອມຮັບຄວາມຈິງ. ນາຍໂຈລະຄາດ ເຈົ້າເລີ່ມລັກຂອງຄົນ ຂ້າຄົນມາແຕ່ອາຍຸເທົ່າໃດ? ໂອ້ 7-8 ຂວບພຸ້ນລະ ພຸ້ນລະ. ແນ່ ເຂົາເຈົ້າເວົ້າຕົງໆເດ້ນັ້ນ ຂ້າມາເທົ່າໃດ ຈື່ບໍ່ໄດ້ ມາຂ້າສຸດທ້າຍນີ້ ລວມກັນທັງເບິດເທົ່າໃດ? 35,000 ຄົນ. ເຂົາເຈົ້າກໍຕົງເດ້ຊັ້ນ. ນີ້ຄົນມີຄວາມສັດ ສັດຈະ ຮູ້ຈັກບໍ່? ນັ້ນແຫຼ້ວ ພະສາລີບຸດກໍຖາມໄປຖາມມາ ຖາມມາຖາມໄປ ແລ້ວກໍຍອມຮັບຄວາມຈິງ. ເອົ້າ ເຮົາຈະຫາຍໃຈໄປພ້ອມໆກັນ ກໍສູດລົມຫາຍໃຈ ຕາຍຊ້ຳ. ໃນອັນຕຳລາວ່າເປັນພະອະນາຄາມີວ່າຊັ້ນ. ຫ້ວຍ ເຮົານອກຕຳລາອີກແລ້ວ ເປັນອະລະຫັນເລີຍພຸ້ນແຫຼ້ວ. ເພາະເຂົາເຈົ້າມີສັດຈະ ເຂົາເຈົ້າມີຄວາມຈິງ ເຂົາເຈົ້າຍອມຮັບຄວາມຈິງ. ຄົນຊຸມື້ນີ້ບໍ່ໄດ້ຍອມຮັບຄວາມຈິງ ມາຫາແມ່ງດອກ ຈັກວ່າລະ. ຈັ່ງຊັ້ນແຫຼະ ມີແຕ່ຫາແມ່ເກີດເບິດແລ້ວພວກເຈົ້າ ເພາະບໍ່ຍອມຮັບຄວາມຈິງ ບໍ່ເລີຍຫາແຕ່ແມ່ ຫາແມ່ໝ່ອງເກີດ. ແລ້ວຄົນດູແລຄົນປ່ວຍເອົາທຳມະໃຫ້ຟັງເດີ. ຟັງຫຼວງພໍ່ນີ້ຫຼັງຄັກ ຈັກໜ້ອຍກໍດ່າໂຄດພໍ່ໂຄດແມ່. ມັນຈັ່ງໄດ້ຂອງແທ້ ມັນຈັ່ງສູນ ໂມໂຫປຶ້ງຂຶ້ນ ເວົ້າບໍ່ມ່ວນແມ່ງແທ້ຄືກັນແຫຼ້ວ. ເບິ່ງໄປເບິ່ງມາມັນຊິຍອມຮັບເອງດອກ ຈັກວ່າລະ. ເວົ້າບໍ່ເປັນເດ້ ອັນແນວມ່ວນໆ ມີແຕ່ລູກເຂົາອີຫ່າໂລດເດ້ເນາະ. ເອົາ ສະມາທານ.